ນີ ວັດທະນະທຳປະຈຳແຄວ້ນ ສະໄໝແມ່ນເໝືອນກັນ ຕ່າງເໝືອນກັນເປັນອັນດຽວ. ແກ່ນຫາງພູຜາກັ້ນໄວ້ ສາຍນ້ຳໄຫຼກະແສສ່ຽວບໍ່ກວ້າງນີ້ ຈິດກົມກ່ຽວໃຫ້ຫ່າງຫາຍຈ ທູບ, ວາງພວງຫຼີດ ແລະ ໃຫຍ່ປະເທດຕົວເອງ, ເລ່ນການພະນັນກັນແບບເປີດເຜີຍ ໃນງານທີ່ຕົວເອງບອກວ່າເປັນງານລະດັບຊາດ, ທຳເປັນແບບຢ່າງໃຫ້ຄົນລຸ້ນໃໝ່ທີ່ເປັນອະນາຄົດຂອງຊາດ ເຫັນເປັນເລື່ອງປົກກະຕິ, ຍອມເລີຍແບບນີ້, ໄປເລ່ນທີ່ອື່ນກໍໄມ່ໄດ້. ສັ່ງຫ້າມຈັດງານສັງສັນທົ່ວປະເທດ ເພື່ອໄວ້ອາໄລອະດີດທ່ານຜູ້ນຳ, ແຕ່ເຈົ້າໜ້າທີ່ລະດັບສູງກັບຕັ້ງວົງເລ່ນໄພ້ກັນຢ່າງສະໜຸກສະໜານ. ເມື່ອເວລາ 10:30 ນາທີ, ວັນທີ 2 ເມສາ 2025 ປະເທດລາວຕ້ອງຜະເຊີນກັບຄວາມສູນເສຍຄັ້ງໃຫຍ່ ເມື່ອອະດີດຜູ້ນຳສູງສຸດຢ່າງທ່ານ ຄຳໄຕ ສີພັນດອນ ເຊິ່ງເປັນອະດີດປະທານຄະນະບໍລິຫານງານສູນກາງພັກ ແລະ ປະທານປະເທດ ໄດ້ເຖິງແກ່ອະສັນຍະກຳໃນໄວ 102 ປີ. ແລະ ເພື່ອເປັນການສະແດງຄວາມຮູ້ບຸນຄຸນ ແລະ ເປັນການສະແດງຄວາມໄວ້ອາໄລແດ່ທ່ານຜູ້ນຳອັນເປັນທີ່ຮັກ, ພັກລັດຖະບານລາວຈຶ່ງໄດ້ປະກາດໃຫ້ມີການຈັດພິທີໄວ້ອາໄລທົ່ວປະເທດ, ໂດຍພັກລັດຖະບານໄດ້ມີຄຳສັ່ງຫ້າມຈັດກິດຈະກຳລື່ນເລີງ, ຫ້າມຈັດງານລ້ຽງສັງສັນ, ຫ້າມຈັດການແຂ່ງຂັນກິລາ, ລວມໄປເຖິງຫ້າມຈັດງານສິລະປະບັນເທີງທຸກຊະນິດທົ່ວປະເທດ ເປັນໄລຍະເວລາ 5 ວັນ, ຕັ້ງແຕ່ວັນທີ 3 ເຖິງ 7 ເມສາ 2025. ທັງນີ້ ພັກລັດຖະບານລາວຍັງສັ່ງໃຫ້ໜ່ວຍງານຕ່າງໆຂອງພັກລັດຖະບານ ແລະ ປະຊາຊົນທົ່ວໄປ ຕ້ອງຈັດຕັ້ງຄະນະຕົວແທນເຂົ້າຮ່ວມພິທີໄວ້ອາໄລ ຕາມວັນເວລາທີ່ທາງການກຳນົດ, ໂດຍຖືເປັນໜ້າທີ່ສຳຄັນທີ່ຄົນທັງປະເທດຈະຕ້ອງສະແດງຄວາມເຄົາລົບ ເພື່ອຮູ້ບຸນຄຸນ ແລະ ໄວ້ອາໄລແດ່ທ່ານຜູ້ນຳອັນເປັນທີ່ຮັກທີ່ຈາກໄປ. ຢ່າງໃດກໍຕາມ, ໃນຊ່ວງເວລາທີ່ຄົນທັງປະເທດໄດ້ຮັບຄຳສັ່ງໃຫ້ຢູ່ໃນບັນຍາກາດແຫ່ງຄວາມໂສກເສົ້າ ແລະ ໄວ້ອາໄລແດ່ທ່ານຜູ້ນຳທີ່ຈາກໄປ, ຜູ້ໃຊ້ເຟສບຸກຊື່ ໂຈເຊຟ ອາກາລະວົງ ຫຼື ປະທານໂຈ, ມືແຊອັນດັບໜຶ່ງຂອງລາວ, ຜູ້ຊຶ່ງອາໄສຢູ່ຕ່າງປະເທດ, ກໍໄດ້ເຜີຍແຜ່ພາບຖ່າຍ ຂໍຮຽກຮ້ອງມາຍັງປະຊາຊົນລາວບັນດາເຜົ່າ, ຈົ່ງອອກແຮງແຂງຂັນກັນເສີມຂະຫຍາຍຈິດໃຈຮັກຊາດ, ປະຕິບັດສິດເປັນເຈົ້າປະເທດຊາດ ແລະ ເຂົ້າຮ່ວມຕິດຕາມກວດກາ ແລະ ຊ່ວຍເຫຼືອ ຕຳໜິຕິຊົມຕໍ່ການເຄື່ອນໄຫວປະຕິບັດໜ້າທີ່ຂອງອົງການຈັດຕັ້ງພັກ, ກໍຄືສະມາຊິກພັກ, ພະນັກງານ, ລັດຖະກອນ, ຊ່ວຍພັກລັດເສີມຂະຫຍາຍຈຸດດີ, ດັດແປງຈຸດອ່ອນ, ແກ້ໄຂຈຸດບົກຜ່ອງ ໃຫ້ມີການປ່ຽນແປງໃໝ່, ນັບມື້ນັບເຂັ້ມແຂງຂຶ້ນຢ່າງບໍ່ຢຸດຢັ້ງ. ພວກເຮົາຈະພ້ອມກັນພັດທະນາ ເຮັດໃຫ້ປິຕຸພູມອັນແສນຮັກ ແລະ ຫວງແຫນຂອງພວກເຮົານີ້ ສືບຕໍ່ພັດທະນາໄປໜ້າຢ່າງບໍ່ຢຸດຢັ້ງ. ສະບາຍດີພີ່ນ້ອງລາວທີ່ເຄົາລົບນັບຖື ແລະ ຮັກແພງ. ຂ້ານ້ອຍຖາວອນ ມື້ນີ້ອອກມາໃນລາຍການແບ່ງປັນຄວາມຄິດສິດທິມະນຸດໃນລາວ. ພ້ອມນີ້ຂ້ານ້ອຍກໍຂໍເຊີນທຸກທ່ານເຂົ້າຮ່ວມລາຍການນຳຂ້ານ້ອຍ ແລະກະອອກຄວາມຄິດຄວາມເຫັນຊ່ອຍຂ້ານ້ອຍເນາະພີ່ນ້ອງ. ຂໍຂອບໃຈ. ຂໍໃຫ້ພີ່ນ້ອງກົດໄລກົດແຊຊ່ອຍຂ້ານ້ອຍແດ່ເດີຂ້ານ້ອຍ ເພື່ອຫຼາຍໆທ່ານຊິໄດ້ເຫັນອອກລາຍການມື້ນີ້ຂ້ານ້ອຍ. ຂໍຂອບໃຈ. ມື້ນີ້ຂ້ານ້ອຍກໍໄດ້ຫົວຂໍ້ກໍຄືວ່າ ປະຊາທິປະໄຕ ປະຊາຊົນລາວນີ້ມີຫຼາຍໜ້ອຍສ່ຳໃດຢູ່ໃນລາວພີ່ນ້ອງ? ຄວາມເປັນປະຊາທິປະໄຕຂອງປະຊາຊົນລາວ. ເຮົາຈະມາໂອ້ລົມກັນວ່າ ການທີ່ຄຳສັ່ງຂອງລັດຖະບານ, ຄຳສັ່ງນັ້ນກໍຄືວ່າ order ເນາະພີ່ນ້ອງເນາະ. ຖ້າວ່າຄຳສັ່ງແລ້ວເປັນ order, ຖ້າວ່າປະຊາທິປະໄຕຈະບໍ່ເວົ້າຄຳວ່າ order. ແຕ່ວ່າຢູ່ໃນປະເທດລາວເປັນຄຳສັ່ງວ່າພີ່ນ້ອງ, ແຕ່ວ່າປະຊາຊົນລາວນັ້ນ ພັກລັດບອກວ່າປະຊາຊົນລາວມີປະຊາທິປະໄຕໃນລາວ, ແຕ່ວ່າບອກວ່າເປັນຄຳສັ່ງ ທອງລຸນຫາກໍເວົ້າໄປມື້ກີ້ນີ້ເນາະພີ່ນ້ອງເນາະ, ເປັນຄຳສັ່ງຈາກທອງລຸນວ່າໃຫ້ທຸກຄົນຢູ່ໃນປະເທດລາວນັ້ນ ຕ້ອງບໍ່ໃຫ້ມີການເຄື່ອນໄຫວຫຍັງໃນຄອບຄົວ ແລະ ສະຖານທີ່ຕ່າງໆ ວັນທີ 3 ຫາວັນທີ 7 ເພາະວ່າໄວ້ອາໄລ ຄຳໄຕ ສີພັນດອນ. ພີ່ນ້ອງ ເຮົາມາຟັງກັນເບິ່ງດູ ຢູ່ໃນປະເທດໃດໃນໂລກນີ້ທີ່ເພິ່ນທຳກັນແບບນີ້ນະ? ເຮົາເຫັນວ່າການກະທຳ ຫຼືວ່າການທີ່ວ່າຜູ້ນຳຂອງຢູ່ໃນປະເທດລາວ ບົງການວ່າເປັນຄຳສັ່ງໃຫ້ປະຊາຊົນລາວຢູ່ໃນຄວາມເຄົາລົບຜູ້ທີ່ຕາຍໄປນັ້ນ. ພີ່ນ້ອງ. ແຕ່ວ່າເຮົາມາສັງເກດເບິ່ງວ່າ ຢູ່ໃນປະເທດລາວ ອັນທີ່ວ່າເອີ້ນວ່າ ສປປ ລາວ ນີ້ນະ ຊຶ່ງວ່າຖືລັດທິຄອມມິວນິດປົກຄອງປະເທດ ແລະ ບອກວ່າປະຊາຊົນນັ້ນມີປະຊາທິປະໄຕ. ແລ້ວອີກຢ່າງໜຶ່ງ ເຮົາມາສັງເກດເບິ່ງວ່າ ປະຊາຊົນລາວຢູ່ໃນປະເທດນັ້ນ ຕ້ອງໄດ້ປະຕິບັດຕາມຄຳສັ່ງ. ແລະ ເຮົາກໍມາເບິ່ງວ່າ ປັດຈຸບັນນີ້ ພັກປະຊາຊົນປະຕິວັດລາວນີ້ ເປັນຜູ້ປົກຄອງປະເທດ ກໍຄືວ່າ ເປັນຜູ້ນຳຂອງປະເທດລາວປັດຈຸບັນ, ແຕ່ໃຊ້ລັດທິຄອມມິວນິດຜະເດັດການ. ບົ່ງບອກປະຊາຊົນພົນລະເມືອງວ່າມີປະຊາທິປະໄຕໃນລາວ, ແຕ່ວ່າມີຄຳສັ່ງງົດ ບໍ່ໃຫ້ມີການຊຸມແຊວມ່ວນຊື່ນ, ທຸກຄົນໃຫ້ງຽບສະຫງົບ ວັນທີ 3 ຫາວັນທີ 7 ເພື່ອໄວ້ອາໄລ ຜູ້ທີ່ທອງລຸນຂອງແສນຮັກ ວ່າຊັ້ນເດ ທີ່ແສນຮັກຂອງທອງລຸນ. ແລະ ພີ່ນ້ອງ, ຂ້ານ້ອຍຢາກໃຫ້ພີ່ນ້ອງຫວນຄືນກັບໄປລະບອບລາຊາທິປະໄຕ, ລະບອບລາຊາທິປະໄຕທີ່ມີພະເຈົ້າມະຫາຊີວິດເປັນປະມຸກ ແລະ ພະລາຊະອານາຈັກລາວມີສອງພັກ ສາມພັກປົກຄອງປະເທດລາວ. ຂ້ານ້ອຍບໍ່ເຄີຍໄດ້ຍິນ ແລະ ຂ້ານ້ອຍກໍຖາມຫຼາຍໆທ່ານຜູ້ໃຫຍ່ ວ່າເຄີຍມີບໍ່ ຖ້າວ່າຜູ້ໃດຕາຍໃນຄອບຄົວພະເຈົ້າມະຫາຊີວິດນັ້ນ ເພິ່ນສັ່ງໝົດປະເທດນັ້ນ ບໍ່ໃຫ້ມີການຊຸມແຊວ ບໍ່ໃຫ້ມີການເຮັດຫັ້ນເຮັດນີ້ຂຶ້ນ ຈັດງານຂຶ້ນມາ ບໍ່ມີ. ເພິ່ນບໍ່ໄດ້ສັ່ງຫ້າມ ເພາະວ່າມັນເປັນສິດບຸກຄົນ, ສິດທິຂອງບຸກຄົນ. ສະໄໝພະລາຊະອານາຈັກລາວປົກຄອງ ບໍ່ໄດ້ມີຄຳສັ່ງແບບນີ້. ອັນນັ້ນແມ່ນລາຊາທິປະໄຕ. ປະຊາທິປະໄຕກໍແມ່ນວ່າລັດຖະບານໃຊ້ລະບອບປະຊາທິປະໄຕ, ລາຊາທິປະໄຕຮ່ວມກັນໄປປົກຄອງປະເທດລາວສະໄໝກ່ອນ. ບໍ່ມີບອກໃຫ້ໄວ້ອາໄລນັ້ນເດີ, ໄວ້ເຮັດຈັ່ງຊັ້ນເດີ, ໄວ້ທຸກໄວ້ຍາກ, ອັນນັ້ນບໍ່ມີ, ບໍ່ມີຄຳສັ່ງ. ແຕ່ວ່າຢູ່ໃນປະເທດລາວປັດຈຸບັນນີ້ ວ່າບໍ່ໄດ້ມີລະບອບລາຊາທິປະໄຕປົກຄອງແລ້ວ, ມີລະບອບລັດທິຄອມມິວນິດ, ຜະເດັດການຄອມມິວນິດປົກຄອງລາວ. ແຕ່ວ່າບອກສັ່ງການໂລດພີ່ນ້ອງ, ເຫັນບໍ່? ແລະ ຄວາມເປັນປະຊາທິປະໄຕຂອງປະຊາຊົນລາວນັ້ນ ມັນມີຢູ່ບ່ອນໃດ? ພີ່ນ້ອງຜູ້ຢູ່ທາງບ້ານ ຄິດຄືຂ້ານ້ອຍບໍ່? ເຮົາມາສົມທຽບເບິ່ງດູ. ແລ້ວນ້ອງນຸ່ງລູກຫຼານຜູ້ທີ່ເກີດໃໝ່ໃຫຍ່ນຳຫຼັງນີ້ ໃຫ້ໄປກັບຄືນໄປຖາມພໍ່ຖາມແມ່ຢູ່ບ້ານ ວ່າສະໄໝພະລາຊະອານາຈັກລາວປົກຄອງ ພໍ່ແມ່ເປັນຜູ້ໃຫຍ່ແລ້ວ ຖາມເພິ່ນເບິ່ງດູ ມັນຄືແຕກຕ່າງກັນແທ້ກັບສະໄໝປັດຈຸບັນນີ້. ນີ້ແຫຼະພີ່ນ້ອງ, ເຮົາເຫັນໂຕເປັນໆ, ເຮົາເຫັນຂໍ້ມູນຄວາມຈິງ ວ່າກົດຂໍ້ຫ້າມປັດຈຸບັນນີ້ ມັນບໍ່ແມ່ນປະຊາທິປະໄຕໃນລາວ ແລະ ປະຊາຊົນລາວຢູ່ໃນປະເທດນັ້ນບໍ່ໄດ້ມີປະຊາທິປະໄຕ. ຖ້າປະຊາຊົນລາວມີປະຊາທິປະໄຕນັ້ນ ບໍ່ມີຄຳສັ່ງ. ພີ່ນ້ອງສັງເກດເບິ່ງບໍ່? ມີປະເທດໃດແດ່ເຮັດແບບນີ້ໃນໂລກນີ້ນະ? ຂ້ານ້ອຍເຫັນແຕ່ເກົາຫຼີເໜືອ, ສອງມາກໍ ສປປ ລາວ. ຣັດເຊຍມັນບໍ່ເຄີຍເຮັດ, ບໍ່ເຄີຍເຫັນເຂົາເຮັດຈັກເທື່ອ. ຈີນກໍບໍ່ເຫັນເຂົາເຮັດ. ອ້າຍໃຫຍ່ຂອງອັນນາພັກລັດນັ້ນ. ແລະຫວຽດນາມເດ ກໍບໍ່ເຫັນເຮັດໄດ້ລະ. ເປັນຫຍັງ ສປປ ລາວ ຈຶ່ງວ່າເຂັ້ມງວດກະດັກກະດໍກັບປະຊາຊົນລາວນະ? ແລະພັກລັດຊິຢາຍເງິນໃຫ້ປະຊາຊົນລາວທັງຊາດບໍ? ໄປຫາຢູ່ຫາກິນ ເພື່ອຊື້ຢູ່ຊື້ກິນ, ບໍ່ໃຫ້ເຂົາເຈົ້າໄປເຮັດຫັ້ນມາຫັ້ນ ໄປແນ່ນ ໄປເຮັດຫັ້ນມານີ້. ອັນນີ້ແຫຼະ ຂ້ານ້ອຍຈຶ່ງນຳເອົາມາເວົ້າມື້ນີ້ ເພາະວ່າຢາກໃຫ້ພີ່ນ້ອງລາວຢູ່ໃນປະເທດ ແລະ ຢູ່ນອກປະເທດທົ່ວໂລກນີ້ ສັງເກດບົດບາດການກະທຳຂອງພວກຜູ້ນຳພັກລັດ. ເຂົາເຮັດຢ່າງໜຶ່ງ ແລະ ເຂົາກໍເວົ້າຢ່າງໜຶ່ງ, ເຂົາປະກາດອອກໄປເປັນແບບໜຶ່ງ, ແຕ່ວ່າຄຳຂວັນເຂົາແບບໜຶ່ງ, ການກະທຳເຂົາກໍແບບໜຶ່ງ. ເຫັນບໍ່ ຜູ້ນຳເຂົາເຈົ້ານະພີ່ນ້ອງ ພາກັນຫຼິ້ນໄພ້. ຜູ້ນຳຂອງພັກລັດຫັ້ນແຫຼະ ພາກັນຫຼິ້ນໄພ້ເຕັມໂຕະແມ່ນບໍ່? ມີເງິນ ມີເຄື່ອງດື່ມພ້ອມ. ແລະ ຖ້າວ່າປະຊາຊົນລາວເຮັດຈັ່ງຊັ້ນ ຖືກຈັບ ເພາະວ່າບໍ່ໃຫ້ມີການພະນັນ. ຖ້າຢາກມີການພະນັນແລ້ວ ຕ້ອງໄປຄາສິໂນບໍ່ແກ້ວ ແມ່ນບໍ່ພີ່ນ້ອງ? ຖ້າໄປຄາສິໂນບໍ່ແກ້ວຂອງທ້າວເຫວີຍ ບໍ່ເປັນຫຍັງ, ເພາະວ່າອັນນັ້ນຂອງທ້າວເຫວີຍກັບຂອງພັກລັດຮ່ວມກັນ. ບໍ່ເປັນຫຍັງ ໄປໂລດ, ໄປເສຍເງິນໃຫ້ພວກພັກລັດກັບອັນທ້າວເຫວີຍ. ແຕ່ວ່າຊິຫຼິ້ນໄພ້ຢູ່ໃນເຮືອນໃນຊານບໍ່ໄດ້. ແຕ່ວ່າຄະນະພັກລັດເດ ຫຼິ້ນໄດ້. ເຫັນຮູບອອກມາແລ້ວ ເປີເຈີເລີຍ. ຂອບໃຈນຳຜູ້ທີ່ຖ່າຍຮູບເນາະ ແລ້ວກະຂອບໃຈນຳໄທມລາຍທີ່ເພິ່ນອັນນະ ນຳອອກມາໃຫ້ໄດ້ມີຂ່າວສານໃຫ້ທົ່ວເຖິງກັນ. ສິ່ງເຫຼົ່ານີ້ມັນເປັນການບົ່ງບອກໃຫ້ຄົນເຮົາໄດ້ເຫັນວ່າ ການບໍລິຫານປະເທດຊາດບ້ານເມືອງ ມັນຮົ່ວມາແຕ່ຄືແຕ່ແປແຕ່ລົບ. ທອງລຸນເວົ້າໄດ້ ເຮັດບໍ່ໄດ້. ພວກຜູ້ນຳພັກລັດທັງຫຼາຍ ເຮັດໄດ້ ເຮັດບໍ່ໄດ້ ແຕ່ວ່າເວົ້າໄດ້. ຢູ່ໃນສະພາກໍເຕັມ ພາກັນເວົ້າ ພາກັນວ່າ ແຕ່ວ່າປະຕິບັດບໍ່ໄດ້. ແລ້ວມັນມີດີຫຍັງພີ່ນ້ອງ? ສິ່ງທີ່ເຂົາເຈົ້າເຮັດ ເຂົາເຈົ້າທຳນັ້ນ ມັນເປັນການບົ່ງບອກໃຫ້ທຸກຄົນທັງໂລກນີ້ໄດ້ເຫັນ. ຖ້າວ່າສະໂລແກນຂອງອາເມລິກັນ ຄຳຄົມຂອງອາເມລິກັນ ເພິ່ນຈະບອກວ່າ "Talk is cheap, action speaks louder than words." ຄຳເວົ້າໄຮ້ຄ່າ ບໍ່ມີຄຸນຄ່າລາຄາ. ພາກປະຕິບັດ ມັນບົ່ງບອກໃຫ້ຮູ້ຈັກວ່າຄຸນຄ່າມັນຢູ່ຈຸດໃດ. ມັນຕ່າງກັນຈັ່ງຊັ້ນເດ້ພີ່ນ້ອງ. ເພາະສະນັ້ນ ເຮົາຕ້ອງເບິ່ງພິຈາລະນາໄປນຳກັນ ແລະ ເຮົາຈຶ່ງໄດ້ຮູ້ຈັກວ່າປັດຈຸບັນນີ້ລາວນັ້ນໄປຮອດໃສ. ຫຼາຍໆຄົນມາບອກຂ້ານ້ອຍວ່າ ດຽວນີ້ລາວກຳລັງພັດທະນາ. ລາວຫັ້ນອອກຈາກດ້ອຍພັດທະນາບໍ? ຂ້ານ້ອຍວ່າ ບໍ່ເຊື່ອຄຳເວົ້າ. ຄຳເວົ້າບໍ່ມີຄຸນຄ່າລາຄາ. ພາກປະຕິບັດຕົວຈິງນັ້ນ ຖະໜົນຫົນທາງເປັນຂຸມເປັນບໍ່ຢູ່. ໃຜຊິວ່າກຳລັງພັດທະນາຈັ່ງໃດ? ຄັນວ່າທຸລະກິດຕ່າງໆກະຂຶ້ນນຳຈີນໄປໝົດ. ໃຜຊິວ່າພັດທະນາຈັ່ງໃດຂອງລາວ? ຄັນວ່າຄະນະບໍລິຫານລັດຖະບານ ຂຶ້ນມາຫວຽດນາມໝົດແຫຼະ ເຂົາຊິວ່າລາວກຳລັງພັດທະນາໄປຈັ່ງໃດ? ພີ່ນ້ອງຄິດຄືຂ້ານ້ອຍບໍ່? ພີ່ນ້ອງຜູ້ຢູ່ທາງບ້ານ ດ້ວຍຄວາມເຄົາລົບ ພີ່ນ້ອງ ຂ້ານ້ອຍກໍຢາກຮູ້ຈັກວ່າພີ່ນ້ອງຜູ້ຢູ່ທາງບ້ານນະຄິດຈັ່ງໃດ? ເພາະວ່າຂ້ານ້ອຍຄິດວ່າ ໄວ້ໃຈບໍ່ໄດ້ ເຊື່ອຄຳເວົ້າບໍ່ໄດ້ ແມ້ແຕ່ເຫັນຮູບເຫັນວິດີໂອຢູ່ໃນປະເທດລາວນັ້ນ ເຮົາກໍຮູ້ແລ້ວເດ້ ວ່າຢູ່ໃນປະເທດລາວນັ້ນມັນດ້ອຍພັດທະນາ ມີແຕ່ຄົນຈີນເຮັດທຸລະກິດ ຄົນຫວຽດນາມ ຄົນຕ່າງຊາດ ເຕັມກັນຢູ່ໃນປະເທດລາວນັ້ນ ຈັບຈົກຕັບຈົກໄຕບັນພະບຸລຸດລາວ ຜູ້ໜຶ່ງເອົາໄປທາງຊ້າຍ ຜູ້ໜຶ່ງເອົາໄປທາງຂວາ ຜູ້ໜຶ່ງເອົາຂຶ້ນເທິງພູ ຜູ້ໜຶ່ງຖູລົງຫ້ວຍ ເພາະຊິວ່າລາວກຳລັງພັດທະນາໄດ້ຈັ່ງໃດ? ບາງຄົນອອກມາເວົ້າຢູ່ໃນຢູທູບ ໂອ້ຍ ດຽວນີ້ເພິ່ນເຮັດໄປຮອດໃສແລ້ວ? ພາກລັດພັດທະນາ ຕຶກດຽວນີ້ມີຮອດ 38 ຊັ້ນແລ້ວ ຢູ່ໃນປະເທດລາວນະ ເຊິ່ງເປັນປະຫວັດສາດ ເພາະວ່າປະເທດລາວບໍ່ເຄີຍມີຕຶກສູງມາກ່ອນ. ອັນນັ້ນກໍຄວາມຈິງ ແຕ່ວ່າມັນບໍ່ແມ່ນຂອງລາວ. ພີ່ນ້ອງໄປຖາມເບິ່ງໂລດ ຜູ້ໃດເປັນເຈົ້າຂອງຕຶກນະ? ບໍ່ແມ່ນຂອງລາວ. ແລ້ວຊິວ່າລາວກຳລັງພັດທະນາໄດ້ຈັ່ງໃດ? ພີ່ນ້ອງຄິດຢູ່ບໍ່? ເວົ້າຊ່ອຍຂ້ານ້ອຍນີ້ດູ. ຢູ່ໃນປະເທດລາວຫັ້ນ ຂ້ານ້ອຍເຫັນວ່າການພັດທະນານັ້ນດ້ອຍຄ່າ ເພາະວ່າພາກລັດມີແຕ່ໄປດຶງເອົາຈີນມາ, ເອົາຫວຽດນາມມາ, ເອົາຕ່າງຊາດມາ, ເອົາເງິນກ້ອງໂຕະເທົ່ານັ້ນ. ເຫັນສອນໄຊກັບທອງລຸນໄປຢ້ຽມຢາມປະຊາຊົນ ແລ້ວເອົາເຂົ້າເອົານ້ຳໄປຢາຍເປັນລົດກາໂກ້ ເປັນລົດອັນນ່າ 22 ລໍ້ບໍ 24 ລໍ້ບໍ? ເຄີຍເທໄປບ່ອນນັ້ນ 10 ລໍ້ ໄປບ່ອນນີ້ 10 ລໍ້ ເມືອງນັ້ນເມືອງນີ້ ໄດ້ຢູ່ໄດ້ກິນກັນບໍ່ ປະຊາຊົນລາວ? ບໍ່ເຄີຍເຫັນ. ລັດຖະບານບໍ່ໄດ້ດູແລປະຊາຊົນ, ບໍ່ໄດ້ລ້ຽງປະຊາຊົນ. ລັດຖະບານມີແຕ່ສວຍໃຊ້ປະຊາຊົນລາວຢູ່ໃນປະເທດ. ບໍ່ໄດ້ສວຍໃຊ້ແຕ່ປະຊາຊົນລາວເດ້ພີ່ນ້ອງ. ເບິ່ງເດີ ຂ້ານ້ອຍຈະອອກມາເບິ່ງໃຫ້ເບິ່ງນຳກັນ. ສວຍໃຊ້ຮອດຜູ້ຫົ່ມຜ້າເຫຼືອງ. ປະສົບຜົນສຳເລັດ. ນີ້ກໍວິທີສວດນະ ເຮົາກໍສວດ ສຳປະຈິດສາມິ ນາສັງສິໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ. ສວດໄປເລື້ອຍໆ ຈົນໃຫ້ໃຈສະຫງົບ. ພໍໃຈສະຫງົບແລ້ວ ເຮົາກໍມານັ່ງຕັ້ງຈິດອະທິຖານ ແລ້ວກໍປ່ອຍວາງ. ຫຼາຍຄົນນີ້ຫາເງິນເນີ້ຍ ຍອມຮັບວ່າຫາເງິນໄດ້ເກັ່ງ ແຕ່ເງິນໄມ່ຢູ່ກະເປົາ ເພາະວ່າອະໄລ? ຖ້າພາສາຄູບາອາຈານເຄີຍບອກວ່າກະເປົາເງິນຮົ່ວ. ແຕ່ຢ່າງເນີ້ຍ ພະອາຈານກໍສວດໄປເລື້ອຍໆນະ. ສົມມຸດວ່າເຮົາສວດໄປ ສຳປະຈິດສາມິ ໄປເລື້ອຍໆເນີ້ຍ ຢ່າງນີ້ກໍ ສົມມຸດວ່າເຮົາບາງຄົນເນີ້ຍຊອບສ່ຽງໂຊກເນາະ ກໍສວດໄປ ສົມຄວນເວລາແລ້ວ ເຮົາກໍມານັບດູ. ອັນນີ້ກໍ ຢ່າງນີ້ກໍລົງທ້າຍດ້ວຍ 978 ອະໄລທຳນອງເນີ້ຍ 978 879 ອະໄລເນີ້ຍ ເຮົາກໍສວດໄປ. ເພາະວ່າບາງຄົນກໍສ່ຽງໂຊກສ່ຽງລາບເນາະ ແຕ່ພະອາຈານໄມ່ແນະນຳນະ ການສ່ຽງໂຊກເນີ້ຍມັນເປັນສິ່ງທີ່ໄມ່ດີ. ແຕ່ຖ້າຖືກລອດເຕີຣີນີ້ ສະແດງວ່າໄດ້ເງິນທຳບຸນເນີ້ຍ ຢ່າງຄົນ ໂອ້ຍ ພີ່ນ້ອງເອີຍ ຊ່ອຍຂ້ານ້ອຍໄດ້ທອດ. ມັນເປັນຈັ່ງໃດພີ່ນ້ອງ? ອັນນີ້ເປັນການເຊີດຊູ ເຊີດຊູພັກ ເຊີດຊູພັກລັດ ບໍ່ໃຫ້ໄປສ່ຽງໂຊກຢ່າງອື່ນ ແຕ່ໃຫ້ສ່ຽງໂຊກລອດເຕີຣີ ເພາະວ່າລອດເຕີຣີນັ້ນເປັນຂອງພັກລັດ ຮ່ວມຫົວກັບຫວຽດນາມ ກັບຈີນ ກັບຊາດອື່ນ ແມ່ນບໍ່ພີ່ນ້ອງ? ແລະ ອັນນີ້ກໍຫົ່ມຜ້າເຫຼືອງມາ ແລ້ວກໍມາຕົວະປະຊາຊົນຕໍ່. ພີ່ນ້ອງ ຊິໄປຕົວະກັນໄປຮອດໃສ? ໄປຖາມເບິ່ງດູ ພໍ່ແມ່ ນ້າບ່າວນ້າສາວອາວອາ ຂອງທ້າວອັນນີ້ ທ້າວລິນນີ້ ຮັ່ງມີເປັນດີ ເປັນມະຫາເສດຖີໝົດທຸກຄົນບໍ? ລູກຫຼານ ນ້ອງນຸ່ງ ຍາດຕິພີ່ນ້ອງນັ້ນ ລອຍຢູ່ບົນອາກາດບໍ? ວິເສດວິໂສຫຼາຍບໍ? ເຮົາຕ້ອງເບິ່ງພິຈາລະນາຄັກໆ ວ່າມັນເໝາະສົມບໍ? ຄວນບໍ? ເຮັດແບບນີ້. ອັນນີ້ແມ່ນຫຸ້ນເສີດຂອງພັກລັດ ສວຍໃຊ້ ພັກລັດບໍ່ໄດ້ສວຍໃຊ້ແຕ່ປະຊາຊົນຄົນທຳມະດາຕາດຳໆເດ້ພີ່ນ້ອງ ສວຍໃຊ້ຜູ້ທີ່ອາໄສຢູ່ວັດວາອາຮາມ ເຮັດໃຫ້ສາສະໜາເສື່ອມເສຍ ເຮັດໃຫ້ສາສະໜາເສື່ອມ ເຮັດໃຫ້ຄົນບໍ່ຮູ້ຈັກຄຳວ່າສິນ ຫຼືວ່າງົມງາຍ ເຮັດໃຫ້ປະຊາຊົນທັງຊາດ ທັງເພື່ອນບ້ານ ຈົນປະເທດໄທເນລະເທດອອກຈາກປະເທດໄທ. ພີ່ນ້ອງຄິດເບິ່ງດູ ເປັນຫຍັງເພິ່ນຈຶ່ງເນລະເທດອອກຈາກປະເທດໄທ? ເພາະວ່າເພິ່ນຢ້ານຜູ້ນີ້ນີ້ຂ້າມໄປປະເທດໄທ ແລະ ໄປສ້າງພາບ ເຮັດໃຫ້ເສື່ອມເສຍສາສະໜາພຸດ ເພາະວ່າໄທກຳລັງປົກປ້ອງສາສະໜາພຸດ ກຳລັງປົກປ້ອງປະຊາທິປະໄຕ. ແຕ່ວ່າເຮົາສັງເກດເບິ່ງດູ ຢູ່ໃນປະເທດລາວນະພີ່ນ້ອງ ປະຊາຊົນລາວນັ້ນງົມງາຍ ບໍ່ຮູ້ຈັກອັນໃດວ່າສິນທຳ ອັນໃດວ່າຂອງງົມງາຍ ອັນໃດຄວນເຊື່ອຖື ອັນໃດຄວນນັບຖື ງົມໄປທົ່ວ ສ່ຳງົມເຂັມຢູ່ນ້ຳມະຫາສະໝຸດ. ພີ່ນ້ອງ ສິ່ງທີ່ຂ້ານ້ອຍເວົ້ານີ້ ຂ້ານ້ອຍຢາກໃຫ້ພີ່ນ້ອງຢູ່ໃນປະເທດລາວນັ້ນ ໂດຍສະເພາະເລີຍ ແມ່ນໃຫ້ຄິດພິຈາລະນາເບິ່ງຄັກໆ ວ່າຈະໄປກາບຜູ້ໃດ ຈະໄປເອີ່ຍປາກນຳຜູ້ໃດນັ້ນ ໃຫ້ເບິ່ງວ່າຜູ້ທີ່ເຮົາຊິເວົ້ານຳນີ້ ຫຼຽວເບິ່ງໜ້າເບິ່ງດູ ຫຼຽວເບິ່ງສາຍຕາເບິ່ງດູ ເບິ່ງບົດເບິ່ງບາດ ເບິ່ງບຸກຄະລິກ ເບິ່ງກິລິຍາມາລະຍາດ ໃຫ້ຄົບຖ້ວນ. ຊິເວົ້າແລ້ວກໍເບິ່ງແຕ່ຫົວເຖິງຕີນພຸ້ນແຫຼະພີ່ນ້ອງ ໃຫ້ຮູ້ຈັກວ່າເຮົາເວົ້ານຳໃຜຢູ່. ພີ່ນ້ອງ ນ້ອງນຸ່ງລູກຫຼານລາວ ຂ້ານ້ອຍກໍໄດ້ເວົ້ານຳເນາະ ແລະ ນ້ອງນຸ່ງລູກຫຼານວ່າ ຢາກໄດ້ບຸນ ຢາກຮັ່ງຢາກມີ ນ້າສາວ ຢາກຮັ່ງຢາກມີ ຢາກມີຢູ່ມີກິນ ຢາກມີເງິນລ້ຽງລູກ ຫາເງິນຍາກ ຄ້າຂາຍກໍຍາກ. ແລະ ຂ້ານ້ອຍກໍເລີຍຖາມວ່າ ກ່ອນຊິໄປຂໍພອນນຳພະສົງ ກ່ອນຊິໄປຂໍເລກຂໍເບີນຳພະສົງນັ້ນ ເຂົ້າໃຈແລ້ວບໍ່ວ່າ ສາສະໜາບໍ່ເຄີຍສົ່ງເສີມເລກເບີ ສາສະໜາບໍ່ເຄີຍສົ່ງເສີມໃຫ້ຫຼິ້ນລອດເຕີຣີ ໃຫ້ຊື້ລອດເຕີຣີຫຼາຍໆ ໄດ້ເງິນຫຼາຍ ໄດ້ບຸນຫຼາຍ ເພິ່ນບໍ່ເຄີຍ ສາສະໜາພຸດບໍ່ເຄີຍສົ່ງເສີມ ພະພຸດທະເຈົ້າເພິ່ນບໍ່ເຄີຍສົ່ງເສີມ ສາສະໜາໃດກໍບໍ່ເຄີຍສົ່ງເສີມ ສາສະໜາຄຣິສຕຽນກໍບໍ່ເຄີຍສົ່ງເສີມ. ນ້ອງນຸ່ງລູກຫຼານ ເວລາເຮົາໄປນົບ ເຮົາວ່າ ເຮົາເຮັດຈັ່ງໃດ? ຍໍມືຂຶ້ນສາທຸ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ແມ່ນບໍ່? ນະໂມຕັດສະ ແປວ່າຫຍັງພີ່ນ້ອງ? ນ້ອງນຸ່ງລູກຫຼານ ເຮົາ ກ່ອນເຮົາຊິກາບ ກ່ອນເຮົາຊິເວົ້າວ່ານຳພ ພະສົງເຮົາກໍໄດ້ບອກແລ້ວເດ້ ເຮົານະໂມຕັດສະ ເຮົານົບສາມເທື່ອໄປແລ້ວແມ່ນບໍ່? ອັນນັ້ນຄືການບົ່ງບອກໃຫ້ເພິ່ນຮູ້ຈັກວ່າເຮົານີ້ເປັນປະຊາຊົນ ປຸຖຸຊົນຄົນໜຶ່ງ ຂໍນອບນ້ອມ ວັນທາກາບໄຫວ້ ຜູ້ສະຫຼະກິເລດຕັນຫາຈາກໂລກເມືອງຄົນ ຜູ້ບຳເພັນສິນພາວະນາ ພະລັດຕະນະໄຕ ຂໍກາບຂໍໄຫວ້ ຂໍນອບນ້ອມ ຜູ້ຖືສິນ ຜູ້ບຳເພັນສິນພາວະນາ ເວລາເຮົາເວົ້າຈັ່ງຊັ້ນລົງໄປ ຜູ້ຫົ່ມຜ້າເຫຼືອງຕໍ່ໜ້າເຮົາຫັ້ນ ມີສິນພໍລະບໍ່ບາດນີ້? ສຳນຶກເບິ່ງຢູ່ບໍ່ ວ່າໂຕເອງມີສິນຈັກຂໍ້? ສົມກັບພໍ່ອອກແມ່ຕົນມາກາບມາໄຫວ້ໂຕເອງລະບໍ່? ບໍ່ລະອາຍໂຕເອງບໍ່? ຖ້າບໍ່ມີສິນພໍ ຖ້າບໍ່ມີຄວາມສົມລວມພໍ ພໍ່ອອກແມ່ຕົນເດ້ຊັ້ນ ໄປກາບນັ້ນຮູ້ລະບໍ່ວ່າກາບຈັ່ງໃດ? ໄປນັ້ນນ້ອມຈິດນ້ອມໃຈກາບໄຫວ້ແບບໃດ? ຫຼືວ່າເພິ່ນເຮັດເຮັດນຳ ເພິ່ນວ່າວ່ານຳລະຢ່າ? ຖ້າເຮົາຕັ້ງໃຈເຮັດຫຍັງກໍຕາມ ເຈດຕະນາຫຼືບໍ່ເຈດຕະນາ ເຮົາເຮັດຢູ່ໃນເຮືອນເຮົາ ເຮົາເຮັດຢູ່ວັດວາອາຮາມ ເຮັດຢູ່ສະຖານທີ່ໃດກໍຕາມ ຖ້າວ່າຈິດໃຈເຮົາຕັ້ງຈິດຕັ້ງໃຈ ຮູ້ຈັກວ່າເຮົາກຳລັງເຮັດຫຍັງຢູ່ ມີສະຕິ ລະວັງຕົວຕະຫຼອດເວລາ ສິ່ງເຫຼົ່ານັ້ນມັນຈະພາໃຫ້ເຮົາປະສົບຜົນສຳເລັດ. ແຕ່ວ່າຖ້າເຮົາໄປວ່າ ໂອ້ ຢາກໄປເບິ່ງໃຫ້ເພິ່ນດູດວງໃຫ້ ໃຫ້ພະສົງຜູ້ນີ້ນີ້ ເພິ່ນດູດວງໃຫ້ ໃຫ້ເພິ່ນໃຫ້ຄາຖາ ຄາຖານິຍົມ ຄາຖາຮຽກເງິນຮຽກຄຳ ຄາຖານັ້ນຄາຖານີ້ ເຮົາຟັງເບິ່ງດູ ເຮົາມີສະຕິຂອງຄວາມເປັນຄົນບໍ່? ເຮົາມີສະຕິທີ່ວ່າເໝາະສົມບໍ່? ເຮົາມີສິນບໍ່? ເຮົາເວົ້າແບບນີ້ ເຮົາຄິດແບບນີ້ນີ້ ມີຢູ່ບໍ່ສິນ? ແລະຜູ້ທີ່ຫົ່ມຜ້າເຫຼືອງເດ ມີສິນຢູ່ບໍ່? ເຮົາຕ້ອງພິຈາລະນາເຮົາເອງ ແລະຜູ້ອື່ນທີ່ເຮົາຊິໄປຄົບ ແມ່ນບໍ່ພີ່ນ້ອງ? ເຮົາຕ້ອງເບິ່ງໂຕເຮົາເອງນີ້ ມັນເໝາະສົມບໍ່? ຖ້າບໍ່ເໝາະສົມລະຢຸດ. ອັນໃດເຮັດໃຫ້ເຮົາກັງວົນໃຈ ບໍ່ຕ້ອງເຮັດ. ເຮັດໄປກໍບໍ່ໄດ້ບຸນ ເພາະມັນບໍ່ແມ່ນ ມັນບໍ່ຖືກຕ້ອງ ມັນບໍ່ຄວນ ມັນບໍ່ມີສິນທຳ. ທຸກສິ່ງທຸກຢ່າງ ນ້ອງນຸ່ງລູກຫຼານ ຜູ້ທີ່ເກີດໃໝ່ໃຫຍ່ນຳຫຼັງໂດຍສະເພາະເລີຍ ຫຼືວ່າຍາດພີ່ນ້ອງຜູ້ຢູ່ຊົນນະບົດ ຫຼືວ່າຜູ້ບໍ່ມີເວລາສຶກສາຮ່ຳຮຽນ ຄວາມຮູ້ຮອບຕົວເຮົາ ກໍຂໍເຕືອນວ່າທຸກສິ່ງທຸກຢ່າງມັນຂຶ້ນນຳເຮົາເອງ. ຖ້າເຮົາບໍ່ເຊື່ອ ບໍ່ຕ້ອງໄປຕິດຕາມ ບໍ່ຕ້ອງຕາມ ບໍ່ຕ້ອງຟັງ. ເຮົາຕ້ອງເຊື່ອໃຈເຮົາເອງນີ້ ວ່າເຮົາເອງນີ້ກຳລັງປະຕິບັດແບບໃດ. ປະຕິບັດ ຖ້າວ່າໄປປະຕິບັດເພື່ອຢາກໄປຄົບໝູ່ຄົບຄູ່ຢູ່ວັດວາອາຮາມ ຫຼືວ່າສະຖານທີ່ຕ່າງໆ ຫຼືວ່າຢາກໄປເຫັນຜູ້ນັ້ນຜູ້ນີ້ ບາງຄົນກໍຢາກໄປນຸ່ງເຄື່ອງງາມໆ ໄປຫາໝູ່ຫາເພື່ອນ. ອັນນັ້ນມັນບໍ່ແມ່ນການທຳບຸນ. ບາງຄົນກໍວ່າຫວັງໄປເທື່ອນີ້ນີ້ຊິໄປເອົາເລກສາມໂຕແຫຼະ ຊິໄປເອົາລອດເຕີຣີແຫຼະ ກັບມານີ້ ຕະວັດນີ້ຊິໄປຖົມໃສ່ໂລດ ຊິຊື້ໝົດເລີຍໂລດ ເງິນເດືອນເດືອນນີ້ ໄດ້ກໍໃຫ້ມັນຮູ້ມັນເຫັນໄປໂລດ. ບໍ່ຕ້ອງເຮັດດອກລູກຫຼານ ລູກຫຼານບໍ່ຕ້ອງເຮັດ ມັນຊິໝົດໂຕ. ທຸກສິ່ງທຸກຢ່າງມັນຂຶ້ນກັບເຮົາເອງ. ຖ້າວ່າເຮົາໃຝ່ດີ ເຮົາໃຝ່ຄວາມຍຸຕິທຳເປັນຫຼັກໃນຊີວິດເຮົາຫັ້ນ ເຮົາຕ້ອງຄິດດີ ທຳດີ ເວົ້າຈາດີ. ເຮົາຕ້ອງປະຕິບັດຕົວເຮົາເອງໃຫ້ມີຄຸນສົມບັດ. ວາຈາ ນຶກຄິດ ກະທຳ ລ້ວນແລ້ວແຕ່ເປັນສົມບັດຂອງຄົນດີ. ຖ້າເຮົາຍຶດສາມອັນນີ້ໄດ້ ສິນຫ້າເຮົາສະບາຍ ຊິສິນ 227 ກໍສະບາຍ ຖ້າມີສິນສາມຂໍ້ນີ້ ເພາະວ່າເຮົາບໍ່ໄດ້ໄປບຽດບຽນໃຜ. ຄິດດີ ເວົ້າຈາດີ ກະທຳດີ. ສາມຂໍ້ນີ້ຫັ້ນລະແມ່ນວ່າກວມລວມໝົດທຸກຢ່າງ ຊິສິນ 1000 ຂໍ້ ເວົ້າມາແບບໃດມັນກະລອດ ກະຜ່ານພົ້ນ. ແມ່ນບໍ່ພີ່ນ້ອງ? ຖ້າວ່າປາກເວົ້າວ່າຖືສິນ 227 ພາກປະຕິບັດບໍ່ໄດ້ນີ້ນະພີ່ນ້ອງ ບໍ່ມີຫຍັງ ບໍ່ມີຫຍັງ. ເປັນຄົນທຳມະດາຖືສິນນັ້ນ ຍັງມີດີກວ່າ. ລູກຫຼານລາວຢ່າຄິດລວຍທາງລັດ ຢ່າຄິດລວຍທາງລັດ. ບູຮານເພິ່ນເວົ້າໄວ້ວ່າ ຊື້ກິນບໍ່ໝົດ ຄົດກິນບໍ່ນານ. ເປັນຫຍັງຈຶ່ງວ່າຈັ່ງຊັ້ນ? ຖ້າວ່າຊື່ສັດສຸດຈະລິດ ກິນໄປຕະຫຼອດຊີວິດ ມີແຕ່ຄວາມດີ ບໍ່ເບິດຈັກເທື່ອຄວາມດີ. ແຕ່ວ່າຖ້າວ່າຜູ້ຄົດເດ ກິນບໍ່ນານ. ເປັນຈັ່ງໃດວ່າກິນບໍ່ນານ? ເອົ້າ ຖ້າວ່າໄປເອົາປຽບຜູ້ອື່ນ ຜູ້ອື່ນຮູ້ຈັກ ເຂົາເຈົ້າກໍແໜງໜ່າຍ ເບື່ອໜ່າຍ ປິ່ນຫຼັງໃສ່ລະພີ່ນ້ອງ. ບໍ່ນານ ເຂົາເປັນໝູ່ນຳບໍ່ນານ. ອັນນັ້ນແຫຼະ ບົ່ງບອກໃຫ້ເຫັນ. ເພາະສະນັ້ນ ຢາກໃຫ້ນ້ອງນຸ່ງລູກຫຼານເຂົ້າໃຈວ່າ ການກະທຳບໍ່ຕ່າງຫຍັງກັບລັດຖະບານສວຍໃຊ້ປະຊາຊົນລາວຢູ່ໃນປະເທດນະ ໃຊ້ຮອດພະສົງຢູ່ໃນວັດວາອາຮາມ ໃຊ້ຮອດພວກພະນັກງານລັດຖະກອນຊັ້ນຜູ້ນ້ອຍນະ ເປັນຂ້ອຍຂ້າມ້າໃຊ້ຂອງພັກລັດໝົດແຫຼະ ພວກຜູ້ນຳນະ. ມັນເປັນກົງກຳກົງກວຽນ ກ່ຽວໄປວຽນມາ ກ່ຽວໄປວຽນມາຢູ່ຫັ້ນ ໃຊ້ກັນຢູ່ຫັ້ນ ພວກພັກລັດນະ. ພັກລັດໃຊ້ປະຊາຊົນລາວ. ແລະ ໃນເມື່ອວ່າພັກລັດໃຊ້ປະຊາຊົນລາວແບບນັ້ນ, ປະຊາຊົນລາວບໍ່ມີທີ່ເພິ່ງ, ປະຊາຊົນລາວກໍບໍ່ໄດ້ມີປະຊາທິປະໄຕ, ປະຊາຊົນລາວບໍ່ມີສິດທິມະນຸດສາກົນ. ເພາະວ່າລໍຟັງແຕ່ຄຳສັ່ງຂອງພັກລັດ, ພັກລັດສັ່ງຫຍັງລະປະຊາຊົນໄດ້ປະຕິບັດ. ພະສົງຢູ່ວັດວາອາຮາມກໍໄດ້ເຮັດເຊັ່ນດຽວກັນ. ການກະທຳເຫຼົ່ານີ້ມັນບົ່ງບອກໄປເຖິງວ່າ ລັດຖະບານລາກຕັ້ງມາຈາກພວກຄະນະພັກລັດ, ພັກປະຊາຊົນປະຕິວັດລາວພັກດຽວ. ແລ້ວເຂົາກໍສຸດທາງອວຍມືໃສ່ຜູ້ໃດ ເຮັດຈັ່ງໃດ ເຂົາບົ່ງບອກຕະຫຼອດເວລາ. ບໍ່ໄດ້ມີປະຊາທິປະໄຕ. ໃນເມື່ອມັນເປັນຈັ່ງຊັ້ນແລ້ວນະພີ່ນ້ອງ, ພີ່ນ້ອງລາວຢູ່ນອກປະເທດກໍຂໍໃຫ້ພິຈາລະນານຳກັນວ່າ ຢ່າສູ່ໄປຍໍ້ຫຍັນພີ່ນ້ອງລາວຢູ່ໃນປະເທດອີກຕໍ່ໄປເລີຍ. ເປັນຫຍັງຈຶ່ງວ່າຍໍ້ຫຍັນ? ຖ້າວ່າພີ່ນ້ອງລາວຢູ່ນອກປະເທດນີ້ ເຂົ້າໄປໃນປະເທດລາວນັ້ນ ຫຼືວ່າເວົ້ານຳຜູ້ໃດກໍຕາມ ໄປສົ່ງເສີມພັກລັດ ໄປສົ່ງເສີມອັນໃດກໍຕາມຢູ່ໃນປະເທດລາວນັ້ນ ມັນເປັນການຢຽບຢ່ຳນ້ຳໃຈປະຊາຊົນລາວທັງຊາດ. ມັນເປັນການດູຖູກຢຽບຢາມກຽດສັກສີຂອງຄວາມເປັນລາວທັງຊາດ. ເປັນຫຍັງຈຶ່ງວ່າຈັ່ງຊັ້ນ? ເພາະວ່າຄົນລາວອົບພະຍົບໜີຕາຍຈາກພວກຄອມມິວນິດນີ້ແລ້ວ ຕ້ອງມີຈິດໃຈຂອງຄວາມເປັນທຳ, ຈົ່ງຮັກສັກສີຂອງຄວາມເປັນຄົນ, ມີສະຕິປັນຍາ, ຮູ້ຈັກຕື້ນເລິກໜາບາງຂອງລັດທິຄອມມິວນິດ ແລະ ປະຊາທິປະໄຕ, ເພາະວ່າເຮົາຢູ່ໃນປະເທດປະຊາທິປະໄຕມາ 40 ກວ່າປີແລ້ວ. ເຮົາຄວນຮູ້ໝົດແລ້ວວ່າມັນແຕກຕ່າງກັນແບບໃດ, ແລ້ວເຮົາບໍ່ໄປສົ່ງເສີມລັດທິຄອມມິວນິດ. ເມື່ອໃດເຮົາຢຽບເຂົ້າໄປໃນປະເທດລາວນັ້ນ ຄືເຮົາຢຽບກຽດສັກສີຂອງເຮົາເອງ, ເພາະວ່າເຮົາເອົາເງິນໂດລານີ້ກັບຄືນເຂົ້າໄປໃນປະເທດລາວນັ້ນ ມັນຢຽບກຽດສັກສີຂອງຄວາມເປັນລາວ, ກຽດສັກສີຂອງລູກຫຼານລາວຢູ່ໃນປະເທດນັ້ນ. ເພາະວ່າລູກຫຼານລາວເຮັດການໄດ້ເງິນນ້ອຍ, ເຮັດການຊັ້ນຜູ້ນ້ອຍໄດ້ 70 ກວ່າໂດລາ ໄດ້ຍິນວ່າ ຕໍ່ເດືອນ. ຢູ່ພີ້ເຂົາເຮັດການຊົ່ວໂມງດຽວ ເຂົາກໍໄດ້ແລ້ວ 70 ກວ່າໂດລາ. ຢູ່ເມືອງລາວເປັນເດືອນ. ພີ່ນ້ອງ, ສິ່ງທີ່ຂ້ານ້ອຍເວົ້ານີ້ ຢາກໃຫ້ພີ່ນ້ອງຢູ່ໃນປະເທດລາວ ແລະ ຢູ່ນອກປະເທດທົ່ວໂລກນີ້ ໃຫ້ຄຳນວນເຖິງເບິ່ງວ່າ ຮັກສານ້ຳໃຈຊຶ່ງກັນແລະກັນ ເຮົາຄົນລາວ. ຈັ່ງໃດເຮົາກໍຕ້ອງບອກກັນ, ບອກໃຫ້ທົ່ວເຖິງກັນວ່າເຮົາຄົນລາວ ເຮົາຕ້ອງຮັກແພງກັນ, ຢ່າດູຖູກຢຽບຢາມກັນ, ຢ່າໄປໂຊ ໄປອວດ ໄປເບັ່ງເງິນໂດລາ. ແລ້ວນ້ອງນຸ່ງລູກຫຼານລາວຢູ່ໃນປະເທດລາວ ຢ່າສູ່ຄິດ ແລະ ເວົ້າຕາມພາກລັດວ່າ ຄົນລາວມາແຕ່ນອກປະເທດນັ້ນເປັນຄົນຕ່າງຊາດ. ຖ້າວ່າເມື່ອໃດລູກຫຼານລາວເວົ້າຈັ່ງຊັ້ນ ກໍຄືແບບວ່າບອກໃຫ້ຄົນລາວຢູ່ນອກປະເທດນີ້ຮູ້ຈັກວ່າ ເຈົ້ານັ້ນບໍ່ແມ່ນສາຍເລືອດຂ້ອຍ. ຂ້ອຍຄົນລາວຢູ່ໃນປະເທດນີ້ ເຊື້ອສາຍຂອງພັກລັດ ເລືອດແກວແນວໂຈນ. ແມ່ນບໍ່ພີ່ນ້ອງ? ແລະ ຄົນລາວຢູ່ໃນປະເທດນັ້ນ ລູກຫຼານລາວຜູ້ທີ່ເກີດໃໝ່ໃຫຍ່ນຳຫຼັງນັ້ນ ຍັງບໍ່ໄດ້ຮູ້ຈັກປະຫວັດສາດຫຍັງເລີຍ, ແຕ່ວ່າເວົ້າຕາມພັກລັດສອນ. ຖ້າຈະເວົ້າຕາມພັກລັດສອນນັ້ນ ມັນຜິດທັງນັ້ນ. ເພາະວ່າພັກລັດນັ້ນບິດເບືອນຄວາມຈິງ. ລັດຖະບານບໍ່ໄດ້ດູແລປະຊາຊົນ, ບໍ່ໄດ້ລ້ຽງດູປະຊາຊົນ. ບໍ່ໄດ້ເບິ່ງແຍງເຂດນ້ຳແດນດິນຂອງປະຊາຊົນລາວ, ເພາະວ່າລັດຖະບານລາກຕັ້ງ ແລ້ວເຂົາກໍເປັນຂ້ອຍຂ້າມ້າໃຊ້ຂອງຫວຽດນາມ ແລະ ຈີນ, ບໍ່ແມ່ນຄົນລາວ. ເພາະສະນັ້ນເຂົາຈຶ່ງສວຍໃຊ້, ເຂົາບໍ່ໄດ້ຮັກພີ່ນ້ອງລາວຢູ່ໃນປະເທດນັ້ນ ແລະ ເຂົາກໍບໍ່ໄດ້ຮັກພີ່ນ້ອງລາວທົ່ວໂລກທຸກມຸມໂລກ. ເຮົາໃຫ້ຈົດຈຳໄວ້, ຈື່ໃສ່ສະໝອງ ແລະ ຫົວໃຈຂອງເຮົາ ວ່າພັກລັດເຂົາບອກວ່າເຂົາຕ້ອງຖອນຮາກຖອນໂຄນພວກລາວອົບພະຍົບນີ້. ແລະ ໃນເມື່ອເຮົາໜີຕາຍມາຈາກເຂົາແລ້ວ, ເຮົາຕ້ອງ ມີຈິດໃຈຮັກເຊື້ອແພງຊາດລາວ. ເຮົາຕ້ອງມີຈິດໃຈຮັກຄວາມເປັນທຳ. ເຮົາຕ້ອງມີຈິດໃຈໃຝ່ຫາແຕ່ສິນທຳປະຈຳໃຈ ເພື່ອໃຫ້ຜັກດັນເຮົານີ້ໃຫ້ມີພະລັງ ມີກຳລັງມັງຊາ ເພື່ອຈະຕໍ່ຍອດໃຫ້ເຮົານີ້ມີສັກສີຂອງຄວາມເປັນຄົນຫຼາຍຂຶ້ນ ກໍຄືຄົນລາວອົບພະຍົບ, ຄົນລາວຢູ່ໃນແຜ່ນດິນລາວກໍເຊັ່ນດຽວກັນ ໃຫ້ຮູ້ຈັກທີ່ມາທີ່ໄປຂອງຕົວເອງ. ເປັນຫຍັງເຮົາຈຶ່ງບອກວ່າ ຢາກບອກເຮົາຄົນລາວຮັກແພງກັນເດີ້? ຢາກບອກເຮົາຄົນລາວໃຫ້ຮັກແພງກັນພີ່ນ້ອງ. ຢ່າສູ່ແບ່ງແຍກກັນ. ລາວຕາຍຍ້ອນແບ່ງແຍກກັນ. ລາວຕາຍມາແຕ່ດຶກດຳບັນພຸ້ນ, ແຕກກັນມາແຕ່ໜອງກະແສພຸ້ນ. ພີ່ນ້ອງ, ມາຊຸມື້ນີ້ຍັງເຫຼືອບໍ່ພໍ 3 ລ້ານຄົນຢູ່ໃນປະເທດລາວນັ້ນ, ຄົນລາວເຮົາ. ຢ່າສູ່ແບ່ງແຍກ, ເຈົ້າຄົນລາວນອກປະເທດຫັ້ນເປັນຄົນຕ່າງຊາດ. ບາດຄົນລາວຢູ່ນອກປະເທດພີ້ ຊິເມືອບ້ານເຮົາ, ເພິ່ນບອກກັນ ຊິເມືອບ້ານເຮົາ. ເຈົ້າຖືພາສປອດລາວຊັ້ນບໍ? ຖ້າວ່າຖືພາສປອດລາວ ແລະ ຊິເມືອບ້ານເຮົາກໍເມືອໂລດ. ຖ້າມັກປະເທດລາວກໍເມືອຢູ່ພຸ້ນ, ບໍ່ໄດ້ມີໃຜວ່າຫຍັງ. ປະທານປະເທດ President Donald Trump ເພິ່ນກໍໄດ້ບອກ, ເພິ່ນໄດ້ປະກາດໄປແລ້ວ. ເພິ່ນບອກວ່າ ກົດໝາຍປັດຈຸບັນນີ້ ເພິ່ນຈະກວາດລ້າງ ແຍກວ່າຜູ້ໃດເປັນປະຊາຊົນຊາວອາເມລິກັນ ຕ້ອງໄດ້ສິດທິຂອງຄວາມເປັນມະນຸດມາກ່ອນ, ໄດ້ສິດເສລີພາບເທົ່າທຽມກັນ. ຖ້າວ່າເຈົ້າເປັນຄົນຕ່າງຊາດມາຢູ່ອາເມລິການີ້ ເຈົ້າກໍເປັນຊາດຊັ້ນທີສອງເລີຍເດ້. ເຈົ້າບໍ່ແມ່ນຄົນອາເມລິກັນ, ເຈົ້າຖືບັດຂຽວ. ເຫັນບໍ່ພີ່ນ້ອງ? ເຈົ້າບໍ່ແມ່ນ American citizen. ອັນນີ້ເຮັດໃຫ້ຮູ້ຈັກວ່າຄົນເພິ່ນຄົນຂ້ອຍ, ຄົນເຈົ້າຄົນຂ້ອຍ. ຄົນອາເມລິກັນຕ້ອງມາກ່ອນ, ຊາດອື່ນຊັ້ນສອງ. ມັນຖືກຕ້ອງ. ເພາະວ່າອັນໃດດີໆກໍຕ້ອງໃຫ້ຄົນຊາວອາເມລິກັນນີ້ໄດ້ກ່ອນ. ເຫຼືອຄົນອາເມລິກັນແລ້ວຈັ່ງ ເອົ້າ ຍື່ນໃຫ້ຄົນຊາດອື່ນ. ມັນຖືກຕ້ອງແລ້ວພີ່ນ້ອງ. ໄປເຮັດການຄືກັນ, ຄົນອາເມລິກັນຕ້ອງໄດ້ຫຼາຍກ່ອນເດ້. ແລະ ຄົນອາເມລິກັນກໍມີຫຼາຍຂະແໜງ, ຫຼາຍເຂດ, ຫຼາຍຂັ້ນອີກເດ້ບາດນີ້ພີ່ນ້ອງ. ເພິ່ນຖາມອີກ, ເຄີຍເປັນທະຫານ, ຕຳຫຼວດ, ເປັນຂ້າລາຊະການຂອງລັດຖະບານອາເມລິກາບໍ່? ມີດີອີກບາດນີ້. ເຄີຍມີເປັນອາສາສະໝັກຊ່ວຍເຫຼືອສັງຄົມຫຍັງບໍ່? ມີເຄຣດິດໄປຕື່ມອີກ. ພີ່ນ້ອງ, ຫຼາຍໆຢ່າງ, ສິ່ງທີ່ວ່າເປັນ American citizen ນີ້ນະ, ມັນໄດ້ປຽບທຸກດ້ານ. ຈັ່ງວ່າຂ້ານ້ອຍຫັ້ນດີໃຈວ່າປະທານປະເທດ President Donald Trump ເພິ່ນປະກາດໄປວ່າ ເຈົ້າບໍ່ມັກກໍໄປ, ເຊີນອອກໄປ, ເຊີນອອກໄປຈາກອາເມລິກາ. ເຈົ້າວ່າປະເທດໃດດີໄປໂລດ. ຊຸມື້ນີ້ເພິ່ນກໍມີຄົນພະນັກງານເພິ່ນຫຼາຍຕິດຕາມ ວ່າຜູ້ໃດສົ່ງເສີມລັດທິຄອມມິວນິດ. ໄດ້ຍິນຂ່າວວ່າ ຫົວໜ້າຄອມມິວນິດຕາຍຢູ່ປະເທດລາວນັ້ນ. ລາວນອກນີ້ກໍວ່າຊິສະຫຼອງກັນຫວາ. ໃຜຮູ້ຫຍັງກໍບອກມາເດີພີ່ນ້ອງ ແລະກໍບອກໄປເຖິງຄະນະລັດຖະບານອາເມລິກາໄດ້ ໃຫ້ເພິ່ນໄປກວດກາເບິ່ງ. ວ່າມື້ໃດ ຊິສະຫຼອງຍາມໃດ ເພາະວ່າອາເມລິກາບໍ່ສົ່ງເສີມຄອມມິວນິດ. ຂ້ານ້ອຍມັກຫຼາຍໂຕນີ້. ຂ້ານ້ອຍໄດ້ຍິນຢູ່ຊີ້ນີ້ ຫູຜຶ້ງໂລດ. ເພາະວ່າອາເມລິກາເປັນປະຊາທິປະໄຕ 100% ແລ້ວອາເມລິການີ້ກວາດລ້າງລັດທິຄອມມິວນິດອອກຈາກແຜ່ນດິນອາເມລິກາ. ໃຜຖືທຸງຄອມມິວນິດຫັ້ນ ຖ້າເບິ່ງຕໍ່ໄປມັນຊິເປັນຈັ່ງໃດ? ເພາະວ່າອາເມລິການີ້ບໍ່ສົ່ງເສີມຄອມມິວນິດເດັດຂາດ. ພີ່ນ້ອງເຫັນບໍ່? ແມ້ຕັ້ງແຕ່ tariff ເລື່ອງພາສີອາກອນ ປະທານປະເທດ President Donald Trump ເພິ່ນກໍຍັງໄດ້ຕິດອອກໄປເລີຍວ່າ ສາມຊາດອິນໂດຈີນນັ້ນ ໃຫ້ມັນສູງໂລດ. ເປັນຫຍັງຈັ່ງວ່າຈັ່ງຊັ້ນ? ມັນມີອ້າຍໃຫຍ່ມັນເທິງຢູ່ເບື້ອງຫຼັງ ແມ່ນບໍ່ພີ່ນ້ອງ? ມັນມີອ້າຍໃຫຍ່ຈີນຫັ້ນເດ້ຢູ່ເບື້ອງຫຼັງ. ແມ່ນໃຜຕິດໜີ້ຈີນຫຼາຍກວ່າໝູ່? ລາວແມ່ນບໍ່ພີ່ນ້ອງ? ນັ້ນແຫຼະ ຂະເໝນ ລາວ ຫວຽດນາມ ສາມຊາດເພິ່ນ. ພີ່ນ້ອງ ເຮົາຕ້ອງເບິ່ງ. ແລ້ວເປັນຫຍັງປະທານປະເທດ Donald Trump ເພິ່ນຈຶ່ງເຮັດຈັ່ງຊັ້ນ? ເພິ່ນປົກປ້ອງອາເມລິກາ ບໍ່ໃຫ້ມີລັດທິຄອມມິວນິດ. ພີ່ນ້ອງເຄີຍໄປ Long Beach ບໍ່? Long Beach ເຂົາເຈົ້າຊິມີທຸງ ແມ້ແຕ່ຕະຫຼາດຂະເໝນ ພີ່ນ້ອງຊາວຂະແມ ຕະຫຼາດເພິ່ນກໍເອົາທຸງເພິ່ນຂຶ້ນ. ເພິ່ນບອກວ່າ ອັນນີ້ຂະແມ democracy ເພິ່ນຂຽນໃສ່ໂລດ ຂະເໝນປະຊາທິປະໄຕ ເພິ່ນບອກ. ແລ້ວຫວຽດນາມ ເຂົາເຈົ້າເອົາປ້າຍເມືອງໄຊງ່ອນຂຶ້ນ ແລະກະທຸງ ເຂົາເຈົ້າຊິໃສ່ ໄປເມືອງໃດໃຫຍ່ໆນີ້ນະ ເຂົາເຈົ້າຊິໃສ່ Little Saigon. ເປັນຫຍັງຈຶ່ງວ່າຈັ່ງຊັ້ນ? ເຂົາເຈົ້າສົ່ງເສີມທຸງປະຊາທິປະໄຕ ເພາະວ່າຫວຽດນາມໃຕ້ເຄີຍເປັນປະຊາທິປະໄຕມາກ່ອນ. ມັນມີຫວຽດນາມເໜືອ ແລ້ວກໍຫວຽດນາມໃຕ້ເດ້ຊັ້ນນະພີ່ນ້ອງ. ຫວຽດນາມເໜືອເປັນຄອມມິວນິດ ມາຕີເອົາຫວຽດນາມໃຕ້ແມ່ນບໍ່? ແລ້ວບັດນີ້ຊາວຫວຽດນາມໃຕ້ຫັ້ນໜີຕາຍອອກມາ ຄືເຮົານີ້ແຫຼະ. ເຂົາເຈົ້າໜີຕາຍອອກມາຈາກປະເທດເຂົາເຈົ້າຫັ້ນນະ ແຕ່ເຂົາເຈົ້າມາຢູ່ປະເທດອາເມລິກາ ຫຼືວ່າປະເທດອື່ນຫັ້ນນະ ເຂົາເຈົ້າມີຈິດໃຈ ເຂົາເຈົ້າມີຫົວອົກຫົວໃຈຮັກຊາດຂອງເຂົາເຈົ້າ ແລ້ວເຂົາເຈົ້າຍັງເອົາຖືທຸງອັນນັ້ນສີເຫຼືອງ ແລະມີແສກແດງຫັ້ນນະພີ່ນ້ອງ. ຢູ່ເວີຈິເນຍນີ້ເດ Arlington ນີ້ ເຂົາເຈົ້າກໍເອົາຂຶ້ນສາມທຸງຮຽງກັນໂລດ ເຂົາເຈົ້າເອົາຂຶ້ນ. ຢູ່ອັນນັ້ນເດ Santa Ana ກໍມີ. ໄປເມືອງໃຫຍ່ໆນະ ມີໝົດ ຫວຽດນາມເຂົາເອົາຂຶ້ນ. ແລະອີກຢ່າງໜຶ່ງ ຂ້ານ້ອຍດີໃຈ ຂ້ານ້ອຍເຫັນທຸງກາຊ້າງສາມສຽນເນາະ ຊ້າງສາມຫົວລາວ ພະລາຊະອານາຈັກລາວຫັ້ນນະ ຕາມວັດວາອາຮາມ. ຂ້ານ້ອຍດີໃຈ ຂ້ານ້ອຍສາທຸຍໍມືນຳ. ຖ້າວ່າທ່ານໃດເຮັດຈັ່ງຊັ້ນນະ ຂ້ານ້ອຍສາທຸຍໍມືນຳ. ຮູ້ຈັກທີ່ໄປທີ່ມາຂອງເຮົາ ແລ້ວກະສົ່ງເສີມໃຫ້ລູກຫຼານລາວຫັ້ນນະ ຮູ້ຈັກທີ່ໄປທີ່ມາ ຮາກເຫງົ້າຂອງເຮົາເອງ. ຢາກສົ່ງເສີມ ຂ້ານ້ອຍຢາກໃຫ້ສົ່ງເສີມ ບໍ່ວ່າແຕ່ວ່າວັດວາອາຮາມເດ້ພີ່ນ້ອງ ສະຖານທີ່ຢູ່ public area ຢູ່ໃສກໍດີ ຕະຫຼາດຕະລີ ເອົາຂຶ້ນໂລດ. ມັນບົ່ງບອກໃຫ້ເຮົາຮູ້ຈັກວ່າ ອັນນີ້ເປັນຕະຫຼາດລາວອົບພະຍົບມາກ່ອນ. ເຮົາສົ່ງເສີມກັນພີ່ນ້ອງ ໄປຊື້ຊ່ອຍກັນ ຢູ່ເມືອງໃດກໍດີ ເຮັດໂລດ. ສະຖານທີ່ວັດວາອາຮາມບ່ອນໃດກໍຄືກັນ ສົ່ງເສີມກັນພີ່ນ້ອງ ໄປຊ່ອຍກັນ. ແລ້ວຢ່າລືມເດີ້ ວັດວາອາຮາມນັ້ນ ກຳກັບນຳໃດ໋ ຜູ້ຫົ່ມຜ້າເຫຼືອງນັ້ນ ເຮັດຈັ່ງໃດ ຖືກ ອັນນັ້ນ ຢູ່ໃນສິນໃນກິນໃນທຳຢູ່ບໍ່? ຕ້ອງໄດ້ເບິ່ງໄດ໋ພີ່ນ້ອງ, ຕ້ອງກຳກັບ, ເຮົາເປັນເຈົ້າຂອງປະເທດໄດ໋ ອາເມລິການີ້ນະ. ເຮົາຢູ່ນີ້ ເຮົາປະຕິບັດຢູ່ນີ້ ເຮົາຕ້ອງເປັນຜູ້ບົ່ງບອກ. ເພາະວ່າພະສົງທີ່ເອົາປະກັນອອກມາແຕ່ເມືອງລາວນັ້ນ ຢ່າລືມໄດ໋ ຕົ້ນຕໍຮາກເຫງົ້າຄອມມິວນິດໄດ໋. ເຮົາຕ້ອງຮູ້ທີ່ໄປທີ່ມາ, ເຮົາຕ້ອງເບິ່ງພາກປະຕິບັດໄດ້ບໍ່? ຖືສິນບໍ່? ປາກວາຈາເວົ້າເໝາະສົມບໍ່? ຕັກເຕືອນໄດ໋ພີ່ນ້ອງ, ພໍສົ່ງກັບກໍສົ່ງກັບໄດ໋. ເຮົາເປັນເຈົ້າຂອງປະເທດພໍແຮງລະ, ຢ່າສູ່ໄປດ້ອຍໜ້າ ກົ້ມຫົວໃຫ້ເຂົາເດ້. ເພາະວ່າເປັນຈັ່ງໃດ? ຈັ່ງໃດເຂົາກໍວ່າເຮົາໂງ່ຢູ່ແລ້ວ. ຢ່າສູ່ໃຫ້ເຂົາຫົວເຍາະເຍີ້ຍເຮົາຕື່ມອີກ. ຢ່າສູ່ໃຫ້ເຂົາເອີ້ນວ່າເຮົາລາວໂງ່. ເຮົາຢູ່ປະເທດປະຊາທິປະໄຕທີ່ຈະເລີນຮຸ່ງເຮືອງສີວິໄລພໍແຮງເດ້, ຊິໃຫ້ເຂົາມາຢຽບດັງເຮົາອີກຫວາ? ຈັ່ງໃດເຂົາກໍປິດຕາເຮົາອີກ ເຮັດຈັ່ງໃດ? ງົມໄປບັດນີ້. ໂອ້ ເຮົາບໍ່ໄດ້ພີ່ນ້ອງ, ບໍ່ໄດ້. ເບິ່ງດູນີ້ ເປັນຈັ່ງຊີ້ ຊິໄປຟັງຢູ່ຫວາ? ຮົ່ມຜ້າເຫຼືອງເພິ່ນວ່າໃຫ້ສົ່ງເສີມອັນລອດເຕີຣີໄດ໋. ເອົ້າ ລອດເຕີຣີຂອງເຈົ້ານາຍເນາະ, ຂອງນາຍເໜືອຫົວ. ບໍ່ບອກຊິຈັ່ງໃດຊະ? ຈັບເງິນຈັບຄຳ. ພະສົງອົງເຂົາເຈົ້າ ເພິ່ນບໍ່ໄດ້ມີຈັ່ງຊີ້ພີ່ນ້ອງ. ຜູ້ເພິ່ນຖືສິນແທ້ໆນັ້ນ ເຂົາໄດ້ຍໍໃສ່ຫົວ, ຂໍນົບກາບໄຫວ້. ຂໍຍໍໃສ່ຫົວຜູ້ອົງທີ່ຖືສິນ, ຜູ້ປະຕິບັດແທ້ໆນະ, ເຂົາໄດ້ຂໍກາບຂໍໄຫວ້ ຍໍໃສ່ຫົວ. ແຕ່ວ່າອັນຈອມປອມນີ້ ສິນຂໍ້ໜຶ່ງຍັງບໍ່ມີ. ໝົດແລ້ວ. ເພາະສະນັ້ນ ຖ້າເຮົາຊິເຮັດຈັ່ງໃດ ເຮົາກໍຕ້ອງເບິ່ງພີ່ນ້ອງ, ຊ່ອຍກັນໄດ໋ພີ່ນ້ອງ. ເຮົາຄົນລາວເຮົາຕ້ອງຮັກແພງກັນ. ເຮົາຄົນລາວ ອັນໃດດີໆ ເຮົາກໍມາບອກກັນເດ້ພີ່ນ້ອງ. ຢ່າປ່ອຍໃຫ້ກັນລົງຂີ້ຕົມເດ້. ຖ້າວ່າຂ້ານ້ອຍເວົ້າຫຍັງຜິດກໍມາບອກຂ້ານ້ອຍ. ຂ້ານ້ອຍມັກຈັ່ງຊັ້ນ. ຖ້າວ່າຂ້ານ້ອຍເຮັດຜິດບໍ ແລະບໍ່ມີໃຜບອກຂ້ານ້ອຍນັ້ນ, ຂ້ານ້ອຍວ່າມັນບໍ່ຖືກຕ້ອງ, ບໍ່ຄວນ. ແມ່ນຄວາມ ຂ້ານ້ອຍກໍດີໃຈເຫັນພີ່ນ້ອງຄິດຄືຂ້ານ້ອຍ. ບ່ອນໃດເຫັນຊ້າງສາມຫົວ ເຮົາກໍດີໃຈ ເພາະວ່າເຮົາມາຮອດອາເມລິກາໄດ້, ຮອດປະເທດທີສາມ, ຮອດປະເທດເສລີປະຊາທິປະໄຕໄດ້ ກໍຍ້ອນທຸງກາຊ້າງສາມຫົວ. ເພາະວ່າທຸງກາຊ້າງສາມຫົວ ເພິ່ນໄດ້ຮັບຮູ້ຈາກສະຫະປະຊາຊາດຕັ້ງແຕ່ 1954 ພຸ້ນ, ຊຶ່ງບົ່ງບອກໃຫ້ຮູ້ຈັກວ່າໃນເມື່ອປະເທດເຮົາມີບັນຫາຄອມມິວນິດແຊກແຊງປຸ້ນແຜ່ນດິນລາວ, ເຮົາກໍໜີຕາຍອອກມາ, ເພິ່ນກໍໄດ້ຮັບຮອງເອົາເຮົາມາ ແລະ ສະຫະລັດອາເມລິກາກໍເປັນຕຳຫຼວດໂລກ. ຕຳຫຼວດໂລກ ເພິ່ນກໍຕ້ອງມີຄວາມເມດຕາ ກະລຸນາ ເອົາເຮົາມາຢູ່ປະເທດປະຊາທິປະໄຕ ເພື່ອໃຫ້ໂອກາດເຮົາໄດ້ຕັ້ງຈິດຕັ້ງໃຈ, ໄດ້ຕັ້ງຄອບຄົວ, ຕັ້ງສະຖານທີ່ຢູ່ອາໄສໃໝ່. ເພາະສະນັ້ນ ເຮົາກໍບໍ່ໄດ້ຖືເບົາ, ເຮົາຄວ້າເອົາໂອກາດນີ້ ຊອກຫາການສຶກສາຮ່ຳຮຽນຮູ້ ເພື່ອໃຫ້ເຮົາມີຊີວິດອັນດີຂຶ້ນ. ທຸກສິ່ງທຸກຢ່າງ ທົ່ວສະຫະລັດອາເມລິການີ້ມີແຕ່ສິ່ງດີໆ ພີ່ນ້ອງ. ຫຼຽວໄປບ່ອນໃດກໍເຫັນແຕ່ເງິນແຕ່ຄຳ. ໂອກາດໃຫ້ເຮົາໄດ້ຮຽນຮູ້ ໄດ້ເຮັດວຽກງານທຳດີໆນັ້ນມີທົ່ວເລີຍ. ຊິໄປຢູ່ລັດໃດກໍມີໝົດ, ເມືອງນ້ອຍເມືອງໃຫຍ່ມີໝົດ ພີ່ນ້ອງເອີຍ. ມີແຕ່ວ່າເຮົານີ້ມີແຮງເຮັດວຽກໄຫວບໍ່, ມີສະຕິປັນຍາ ມືນຕາເຮັດວຽກຫຼາຍຊົ່ວໂມງບໍ່ ເທົ່ານັ້ນ. ເພາະວ່າຢູ່ພີ້ເຮັດວຽກເປັນຊົ່ວໂມງ. ທຸກສິ່ງທຸກຢ່າງທີ່ຂ້ານ້ອຍເວົ້າມາ ກໍຢາກໃຫ້ພີ່ນ້ອງພິຈາລະນາເບິ່ງວ່າ ອັນໃດມີເຫດມີຜົນ ກໍຢາກໃຫ້ເອົາໄປໃຊ້ ນ້ອງນຸ່ງລູກຫຼານ ໂດຍສະເພາະເລີຍຜູ້ທີ່ເກີດໃໝ່ໃຫຍ່ນຳຫຼັງ, ຜູ້ທີ່ກຳລັງສ້າງກຳລັງສາຄອບຄົວ. ຢາກໃຫ້ພີ່ນ້ອງໄດ້ເຂົ້າໃຈວ່າ ການທີ່ເຮົາແບ່ງປັນຄວາມເຂົ້າໃຈໃນຊີວິດນີ້ ມັນກໍເປັນການບົ່ງບອກໃຫ້ເຮົາຮູ້ຮັກເຮົາເອງ. ຖ້າເຮົາຮັກເຮົາເອງ ເຮົາຕ້ອງເບິ່ງວ່າເຮົາມີຈຸດດີອັນໃດບໍ່, ເຮົາຄິດວ່າເຮົາດີພໍ ແລ້ວເຮົາກໍແບ່ງປັນຄວາມນຶກຄິດໃຫ້ເພື່ອນບ້ານ, ໃຫ້ເພື່ອນຮ່ວມຊາດ ຈັ່ງຊີ້ນະພີ່ນ້ອງ. ແລະ ຂ້ານ້ອຍຢາກໃຫ້ເຜີຍແຜ່ຕໍ່ໆກັນໄປ ເພື່ອເຮົາຈະໄດ້ເຂົ້າໃຈຊີວິດຫຼາຍຂຶ້ນ ແລ້ວຢາກໃຫ້ນ້ອງນຸ່ງລູກຫຼານນັ້ນມີສະຕິ ແກ້ໄຂບັນຫາໃນຄອບຄົວໃຫ້ໄດ້ ແລະ ແຕ່ລະຄອບຄົວ ຖ້າວ່າມີຄວາມສຸກໃນຄອບຄົວແລ້ວ ສັງຄົມມັນກໍຈະດີຂຶ້ນໄປເລື້ອຍໆ. ເພາະວ່າຖ້າວ່າປະຊາຊົນລາວຢູ່ໃນແຜ່ນດິນລາວນັ້ນ ມີຄວາມຮັກໃຝ່ສາມັກຄີກັນ, ປະຊາຊົນລາວທັງຊາດຈະເຂັ້ມແຂງ. ຖ້າວ່າປະຊາຊົນລາວທັງຊາດນັ້ນເຂັ້ມແຂງ, ເຮົາຈະມີຄວາມຮັກ, ຮັກເຮົາເອງ, ຮັກຄວາມເປັນທຳ. ຖ້າເຮົາມີຄວາມເປັນທຳເກີດຂຶ້ນໃນໃຈເຮົາແລ້ວ, ເຮົາຈະຮັກປະຊາທິປະໄຕ. ເພາະວ່າເຮົາຢາກມີສິດມີສຽງປາກເວົ້າ, ເຮົາຢາກມີສິດມີສຽງໃນການບໍລິຫານປະເທດຊາດບ້ານເມືອງ. ທຸກສິ່ງທຸກຢ່າງມັນຈະຟື້ນຟູຂຶ້ນມາ. ຖ້າວ່າທຸກສິ່ງທຸກຢ່າງຟື້ນຟູຂຶ້ນມາແລ້ວ, ຈິດໃຈຂອງເຮົາກໍເຂັ້ມແຂງ. ຈິດໃຈຂອງເຮົາເຂັ້ມແຂງແລ້ວ, ຮ່າງກາຍຂອງເຮົາໄປໃສມາໃສກໍໄດ້ໂອ້ລົມກັນນຳໝູ່ເພື່ອນມິດສະຫາຍ. ຄິດຄືກັນອີກ. ແລະ ຈັ່ງໃດພີ່ນ້ອງ? ມື້ນັ້ນປະເທດຊາດບ້ານເມືອງມັນຈະຟື້ນຟູຂຶ້ນມາ. ຈັກໜ້ອຍລຸ້ນເກົ່ານີ້ຕາຍອອກໄປໝົດບໍ່ພີ່ນ້ອງ? ຢູ່ໃນປະເທດລາວນັ້ນ ລຸ້ນເກົ່ານີ້ຕາຍໄປໝົດແລ້ວ. ມີແຕ່ນ້ອງນຸ່ງລູກຫຼານລາວ ຜູ້ທີ່ເກີດໃໝ່ໃຫຍ່ນຳຫຼັງນັ້ນ ຊິໄດ້ຂຶ້ນບໍລິຫານປະເທດຊາດບ້ານເມືອງ. ເລີ່ມຕົ້ນແຕ່ດຽວນີ້ແຫຼະ, ບໍ່ຕ້ອງຊັກຊ້າ. ຕໍ່ໄປອະນາຄົດຂ້າງໜ້າບໍ່ດົນ ຈັກໜ້ອຍກໍປ່ຽນແປງໄປເອງ. ເພາະວ່າຄົນລາວເຮົາເຂັ້ມແຂງ ດ້ວຍສະຕິປັນຍາ, ດ້ວຍຄວາມຮັກ, ຄວາມສາມັກຄີ, ໃຝ່ຫາທຳ, ສິນທຳປະຈຳໃຈ. ລູກຫຼານລາວມີແຕ່ຄົນທີ່ມີຄຸນສົມບັດດີທັງນັ້ນ. ເພາະລູກຫຼານລາວນັ້ນມີແຕ່ເຄີຍຟັງ. ເພາະວ່າເກີດມາປັບ ສອນໃຫ້ຟັງ, ບໍ່ຕ້ອງຄິດ, ສອນໃຫ້ຟັງຢ່າງດຽວ. ແຕ່ວ່າດຽວນີ້ປ່ຽນ, ເຮົາມາພາກັນຄິດ. ເຮົາເລີ່ມຄິດ, ເຮົາເລີ່ມມີສະຕິປັນຍາຂອງຄວາມເປັນຄົນແລ້ວ, ເຮົາຈະເລີ່ມຮັກຕົວເອງ. ເຮົາຮັກຕົວເອງແລ້ວ, ເຮົາຈະຮັກເພື່ອນມະນຸດຮ່ວມຊາດ, ຮ່ວມໂລກ. ຜູ້ຮັກຄວາມເປັນທຳນະ, ຜູ້ຮັກຄວາມເປັນທຳຫັ້ນ, ເຮົາຫຼຽວເບິ່ງໜ້າເຮົາຈະຮູ້ດອກ ວ່າຜູ້ໃດຮັກຄວາມເປັນທຳ, ຜູ້ໃດໃຝ່ຕ່ຳ, ຜູ້ໃດໃຝ່ຢາກເປັນອັນໃດ, ເຮົາເຫັນໝົດ. ຜູ້ໃດເປັນຜະເດັດການແບບຄອມມິວນິດພັກລັດນີ້ ເຮົາກໍຮູ້ອີກ. ເຮົາຈຶ່ງຮູ້ຈັກແຍກແຍະ ບົ່ງບອກອັນໃດດີ ອັນໃດບໍ່ດີ. ບອກໃຫ້ຮູ້ຈັກວ່າໃຜເປັນເພື່ອນເຮົາ, ເພື່ອນແທ້, ເພື່ອນຕາຍ, ຮັກຈອມປອມຫັ້ນມັນຫຼາຍປັດຈຸບັນນີ້. ເພາະສະນັ້ນລູກຫຼານໃຫ້ພາກັນປ່ຽນເອົາຈິດໃສ່ໃຈຊາ ຊີວິດການເປັນຢູ່ໃນຄອບຄົວ ໃຫ້ຮັກຄອບຄົວຂອງຕົນ, ຮັກພໍ່ຮັກແມ່, ໃຫ້ຮູ້ສຳນຶກບຸນຄຸນຂອງພໍ່ແມ່, ໃຫ້ເອົາພໍ່ແມ່ມາກ່ອນ, ຜູ້ອື່ນປະກ່ອນ, ໃຫ້ເອົາພໍ່ແມ່ຄອບຄົວຂອງຕົນນັ້ນສາກ່ອນ. ຖ້າເຮົາມີຄວາມຮູ້ບຸນຄຸນ, ຕອບແທນບຸນຄຸນພໍ່ແມ່ເຮົາແລ້ວ ແລະ ຮູ້ຮັກຄອບຄົວເຮົາແລ້ວ, ມີຄວາມສຸກໃນຄອບຄົວແລ້ວ, ຈຶ່ງຄ່ອຍພັດທະນາຕົວເອງ, ແບ່ງແຍກຄວາມຮັກຂອງຄວາມເປັນທຳເພື່ອຊາດບ້ານເມືອງ. ທຸກສິ່ງທຸກຢ່າງມັນຄ່ອຍມາ ຖ້າເຮົາເຂົ້າໃຈຊີວິດເອງ. ແຕ່ວ່າປັດຈຸບັນນີ້ໃຫ້ນ້ອງນຸ່ງລູກຫຼານຮຽນຮູ້ ເຂົ້າໃຈພາກປະຕິບັດ. ພາກປະຕິບັດຫັ້ນຊິມາກ່ອນ. ຖ້າເຮົາມີພາກປະຕິບັດມາຈາກວິໄນ, ວິໄນກໍມາຈາກລະບຽບ, ມັນຈັດກັນໄປຕາມຂັ້ນຕອນ. ຖ້າເຮົາມີລະບຽບ, ເຮົາຕ້ອງບອກເຮົາເອງ, ບໍ່ຕ້ອງໄປໃຫ້ຜູ້ອື່ນໃຫ້ວາງລະບຽບໃຫ້ເຮົາ. ເຮົານີ້ຕ້ອງວາງລະບຽບໃຫ້ເຮົາເອງ. ລະບຽບຂອງເຮົາແຕ່ລະມື້ແຕ່ລະວັນ ເຮົາຊິມີຫຍັງແດ່? ເຮົາຊິເຮັດຫຍັງກ່ອນ? ເຮົາຊິເຮັດຫຍັງລຸນ? ເຮົາຂຽນລົງໄວ້ ແລະ ເຮົາເຮັດໄປຕາມນັ້ນ. ແລະ ຖ້າວ່າເຮົາຮູ້ຈັກເຂົ້າໃຈຄວາມປຽບທຽບ ແລະ ເຮົາກໍຈະຮູ້ຈັກວ່າເຮົາຄວນປະຕິບັດແບບໃດ. ຄືວ່າຕື່ນເຊົ້າມາເຮົາຈະໄຫວ້ພະກ່ອນ. ຖ້າເຮົາບໍ່ໄດ້ມີພະພຸດທະຮູບຢູ່ເຮືອນ ຢູ່ບ້ານຢູ່ເຮືອນ, ເຮົາບໍ່ມີຮ້ານພະກໍບໍ່ເປັນຫຍັງ, ກາບໝອນເຮົາເອງ, ໄຫວ້ພະສວດມົນຢູ່ໝອນເຮົາເອງ, ເພາະຫົວເຮົາໄດ້ໝູນໝອນ, ແມ່ນບໍ່ພີ່ນ້ອງ? ຫັ້ນແຫຼະ, ຢາກໃຫ້ນ້ອງນຸ່ງລູກຫຼານເລີ່ມຈາກເຮົາມີລະບຽບວິໄນ. ແຕ່ລະມື້ຢ່າງບໍ່ໄດ້ຫຼາຍກໍຕື່ນນອນມາ ແລ້ວກໍກ່ອນນອນ ແລະ ລະຫວ່າງໝົດມື້ຫັ້ນນະ ຄ່ອຍພັກ ຄ່ອຍມີປະຕິບັດໄປ. ປະຕິບັດກາງມື້ ແລ້ວກໍມາເລີ່ມຖີ່ຂຶ້ນ. ເປັນຫຍັງ? ມັນເປັນການລ້າງຈິດລ້າງໃຈຂອງເຮົາ. ເປັນການລ້າງໃຈຂອງເຮົານີ້ ໜຶ່ງ ບໍ່ໃຫ້ຄິດຊົ່ວ, ບໍ່ໃຫ້ຄິດແນວບໍ່ດີ. ສອງມາ ໃຫ້ເຮົາພະຍາຍາມບໍ່ໃຫ້ເວົ້າແນວສິ່ງທີ່ບໍ່ດີ, ທາງລົບບໍ່ເວົ້າ. ພາກປະຕິບັດການກະທຳ ບໍ່ເຮັດສິ່ງທີ່ບໍ່ດີ. ຖ້າເຮົາໄດ້ສາມຂໍ້ນີ້, ຖ້າວ່າຕື່ນເຊົ້າມາເຮົາໄດ້, ກ່ອນນອນເຮົາໄດ້, ບາດນີ້ເອົາມາເພີ່ມທັງກາງມື້ກາງເວັນ, ກ່ອນຊິກິນເຂົ້າບໍ ຫຼືວ່າຫຼັງຈາກກິນເຂົ້າ. ພີ່ນ້ອງເຄີຍບໍ? ເພາະວ່າຂ້ານ້ອຍຫັ້ນ ມັນປະຕິບັດຕະຫຼອດ, ເພາະວ່າແມ່ຂ້ານ້ອຍສອນ, ເວລາກິນເຂົ້າກໍຕ້ອງໃຫ້ນົບພາເຂົ້າ, ນົບຂອບໃຈເຂົ້າອາຫານທີ່ເຮົາໄດ້ກິນໄດ້ຢູ່, ນົບເຂົ້າປາອາຫານ. ແລ້ວກ່ອນນອນ ພີ່ນ້ອງສວດມົນພາວະນາ ແລ້ວພວກພີ່ນ້ອງເຄີຍອັນນັ້ນນະ ອັນນັ້ນບໍ່? ອັນແມ່ນຫຍັງກໍເພິ່ນບອກ ຂ້ານ້ອຍກໍລືມແລ້ວ, ແຕ່ວ່າແມ່ເພິ່ນສອນ ຂ້ານ້ອຍກໍຈື່ເອົາ. ເຮົາຊິເວົ້າແລ້ວກໍເຮົາບໍ່ຢາກບາບຫັ້ນນະ ເພາະເຮົາກິນເນື້ອສັດເນາະ. ເຮົາກໍຫຼັງຈາກໄຫວ້ພະແລ້ວ ເຮົາກໍເວົ້າວ່າ ຂໍໃຫ້ເຈົ້າກຳນາຍເວນ ຜູ້ທີ່ກຳລັງໄດ້ຍິນ ຫຼື ບໍ່ໄດ້ຍິນເຮົາກໍດີ, ຂໍໃຫ້ພິຈາລະນາອະໂຫສິກຳໃຫ້ເຮົາ. ເລື່ອງວ່າເຮົາກິນເນື້ອສັດເນາະ ກໍມີສັດຢູ່ບົກ ແລະ ຢູ່ນ້ຳ, ໂຕສັ້ນ ໂຕຮີ້, ໂຕພີ ໂຕຜອມ, ໂຕຫອມ ໂຕເໝັນ, ໂຕເປັນ ໂຕຕາຍ, ຂໍອະໂຫສິກຳໃຫ້ຂ້ານ້ອຍດ້ວຍເທີ້ນ. ກະສາທຸລະ ກະເຮັດຈັ່ງຊັ້ນມາ ປະຕິບັດມາຕະຫຼອດ ແລະ ແຕ່ລະຄາບກິນເຂົ້າກະຍໍມືໃສ່ຫົວ ແລ້ວກະນຶກເຖິງຕະຫຼອດ ເພາະວ່າເຮົາກິນເນື້ອສັດ ພີ່ນ້ອງ. ຖ້າວ່າເຮົາເຮັດປະຈຳ ຈິດໃຈເຮົາກະສະບາຍ. ຊິວ່າໃຫ້ເວັ້ນວ່າບໍ່ກິນໂລດກະບໍ່ໄດ້. ເຮົາຄິດເບິ່ງວ່າສານອາຫານທີ່ເຮົາກິນລົງໄປ ມັນກະຊ່ອຍກຳລັງຮັງມັງຊາເຮົາເນາະ ພີ່ນ້ອງເນາະ. ກະເຮົາ ຖ້າວ່າໃຜທຳໄດ້ກະຍໍມືສາທຸນຳເດີ ຂ້ານ້ອຍເດີ. ຖ້າວ່າທ່ານໃດເພິ່ນບໍ່ສັນສັດ ເພິ່ນບໍ່ກິນສັດເນາະ. ເຮົາເປັນຄົນທຳມະດາ ເຮົາຍັງປາສະຈາກບໍ່ໄດ້ເທື່ອ ເຮົາກະໄຫວ້ພະໄປ ກະຂໍອະໂຫສິກຳຈາກສັດເຫຼົ່ານັ້ນທີ່ເຮົາໄດ້ກິນໄປ. ກະເຮັດໄປເລື້ອຍໆແຫຼະພີ່ນ້ອງ. ຢາກໃຫ້ນ້ອງນຸ່ງລູກຫຼານນັ້ນມີລະບຽບວິໄນ ປະຕິບັດທຸກມື້ທຸກມື້ໄປ ແລະ ຈິດໃຈເຮົາກະຊິສະບາຍຂຶ້ນ. ສິ່ງເຫຼົ່ານີ້ຂ້ານ້ອຍຄິດວ່າມັນເປັນການດີ ແລະ ນ້ອງນຸ່ງລູກຫຼານວ່າຊຸມື້ນີ້ເຂົ້າຢາກໝາກແພງຢູ່ໃນປະເທດລາວນັ້ນ ດຽວນີ້ເພິ່ນ ແມ່ນຫຍັງກະຂຶ້ນລາຄາໝົດ ແລະ ແມ່ນຫຍັງກະແພງ ແລະ ກະສັບສົນໃນຄອບຄົວ ບໍ່ເຂົ້າໃຈກັນ. ເພາະວ່າຂ້ານ້ອຍກະຢາກໃຫ້ພີ່ນ້ອງ ນ້ອງນຸ່ງລູກຫຼານລາວໂດຍສະເພາະເລີຍ ກຳລັງສ້າງຄອບຄົວໃໝ່ຫັ້ນນະ ພະຍາຍາມເອົາໃຈໃສ່ກັນ. ຜົວເມຍ ສາມີພັນລະຍານີ້ກະຢາກໃຫ້ອວຍໜ້າເຂົ້າຫາກັນ, ເວົ້າດ້ວຍເຫດລະຜົນ, ຢ່າສູ່ເວົ້າເອົາອາລົມໃສ່ກັນເດ້ພີ່ນ້ອງ ນ້ອງນຸ່ງລູກຫຼານ. ໃນເມື່ອສາມີພັນລະຍາເວົ້າຈາກັນ ໃຫ້ກຽດກັນ, ຜູ້ໜຶ່ງເວົ້າລະຜູ້ໜຶ່ງກໍຕ້ອງຟັງໃຫ້ຈົບ, ເພາະວ່າໃຫ້ຜູ້ໜຶ່ງຫັ້ນໄດ້ລະບາຍ. ຖ້າວ່າເວົ້າມີເຫດມີຜົນ ແລະ ເຮົາຈະເວົ້າກັນຫາທາງແກ້ໄຂບັນຫາໄດ້ງ່າຍຂຶ້ນ. ຖ້າວ່າເຮົາເວົ້າມີອາລົມ ມັນກໍຈະພາໃຫ້ທັງສອງຄົນຫັ້ນໃຈວືວີ ບໍ່ສະຫງົບ ວຸ່ນວາຍ ແລະ ເອົາໄປເອົາມາແລ້ວບໍ່ເຂົ້າໃຈກັນຊ້ຳ ມັນເສຍເວລາ. ເພາະວ່າຈັ່ງໃດເຮົາກໍຕັດໃຈຮ່ວມມືກັນແລ້ວ, ຈັບມືຖືແຂນກັນແລ້ວ, ເປັນຜົວເມຍແລ້ວ, ລົງເຮືອລຳດຽວກັນແລ້ວ, ຢ່າສູ່ພາຍອອກໄປກາງວັງແລ້ວ ໂດດອອກຈາກເຮືອ ຫຼືວ່າຍູ້ກັນອອກຈາກເຮືອ ບໍ່ໄດ້. ຖ້າເຮັດຈັ່ງຊັ້ນນະ ລົງໄປໃນນ້ຳນັ້ນ ຈັກຊິແຂ້ກິນ ຈັກຊິງູກິນ ຈັກຊິແມ່ນຫຍັງແຫຼະ ຈົມນ້ຳແລ້ວຕາຍລົງໄປນັ້ນແຫຼະ ລອຍບໍ່ຮອດຝັ່ງກໍມີ. ເປັນຫຍັງຈຶ່ງວ່າຈັ່ງຊັ້ນ? ເພາະວ່າຖ້າວ່າແຍກທາງກັນແລ້ວນັ້ນ ຈັກຊິໄປພົບຄົນດີຫຼືບໍ່ດີ ເພາະວ່ານິໄສມັນເປັນຈັ່ງຊັ້ນ ມັນຈະໄປບໍ່ລອດ. ຖ້າວ່າເຮົາຕັດສິນໃຈນຳຜູ້ໃດຜູ້ໜຶ່ງ ໃຫ້ຄິດເຖິງວ່າຈະຢູ່ນຳກັນຮອດມື້ຕາຍພຸ້ນ ແລະ ເວົ້າຈາກັນກໍໃຫ້ມີສຳມາຄາລະວະ ແກ້ໄຂບັນຫາຊ່ອຍກັນ ວາງໂຕໃຫ້ຢູ່ເຄິ່ງກາງ ຢ່າສູ່ເອົາໃຈໂຕຄົນດຽວ. ຕ້ອງສອງຄົນອວຍໜ້າເຂົ້າຫາກັນ ແລ້ວມາເຈີກັນເຄິ່ງທາງ ຜ່ອນສັ້ນຜ່ອນຍາວໃຫ້ກັນ. ຖ້າວ່າຂໍ້ໃດມັນພໍແບ່ງເບົາພາລະໄດ້ ກໍຕ້ອງໃຫ້ກຽດເຊິ່ງກັນແລະກັນ ແບ່ງເບົາທັງສອງຝ່າຍ. ທັງນີ້ ຖ້າວ່າຄຳເວົ້າທາງນີ້ແຮງ ກໍຕ້ອງຜ່ອນລົງມາ. ຖ້າວ່າຜູ້ໃດຜິດ ກໍໃຫ້ຮູ້ຂໍໂທດ ຂໍອະໄພ. ຜູ້ໃດຖືກ ກໍຂໍໃຫ້ອະໄພໃຫ້ ແລະ ກະໃຫ້ຮັກແພງກັນຕໍ່ໄປ. ຢ່າສູ່ແຕກໝາງ ເພາະວ່າຄວາມແຕກແຍກບໍ່ຊ່ອຍບັນຫາຈັກເທື່ອ. ມີແຕ່ຄວາມຮ່ວມມືກັນທີ່ຈະຊ່ອຍແກ້ໄຂບັນຫາ. ຊີວິດປະຈຳວັນນີ້ ສິດທິມະນຸດສາກົນເພິ່ນກະບົ່ງບອກໄວ້ຕະຫຼອດເວລາ ວ່າໃຫ້ຮ່ວມມືກັນ, ໃຫ້ຈັບມືຖືແຂນກັນ, ບໍ່ໃຫ້ສ້າງຄວາມແຕກແຍກ. ຖ້າສ້າງຄວາມແຕກແຍກເມື່ອໃດ, ເຮົາຈະຕິດລົບ. ຖ້າວ່າຕິດລົບແລ້ວ, ເຮົາຈະບໍ່ມີເຄຣດິດຢູ່ໃນຈຸດນັ້ນ. ຊິໄປຫາໃຜ, ຜູ້ໃດກໍເບິ່ງ, ເພາະວ່າເຮົາເຄີຍແຕກໝາງມາກ່ອນ. ຖ້າວ່າຄົນດີຫຼາຍ, ເຂົາເຈົ້າກໍຈະເບິ່ງຈັ່ງຊັ້ນ. ຖ້າວ່າຄົນໂມດດຽວກັນ, ກໍຈະເບິ່ງກັນແບບບໍ່ມີຄຸນຄ່າ. ແລະ ເຮົາຢາກເປັນຄົນທີ່ມີຄວາມເປັນທຳ, ເຮົາຢາກເປັນຄົນທີ່ມີຄຸນນະທຳ, ຄຸນງາມຄວາມດີ. ເພາະສະນັ້ນ ເພິ່ນບອກວ່າ ຖ້າຈະສ້າງບຸນນີ້ມັນຍາກ, ສ້າງບາບມັນງ່າຍ. ເຮົາບໍ່ຈຳເປັນໄປທຳບຸນຢູ່ວັດດອກ. ເຮົາທຳບຸນກັບຄອບຄົວເຮົານີ້, ໜຶ່ງ ພໍ່ແມ່, ເຮົາຊື້ອາຫານແຊບໆໃຫ້ພໍ່ແມ່ກິນ, ຄອບຄົວເຮົາຢູ່ດີມີສຸກ, ເຮົາເວົ້າຈານຳພໍ່ນຳແມ່ດ້ວຍສົມມາຄາລະວະ, ດ້ວຍຄວາມຮັກຄວາມແພງ, ເຄົາລົບບູຊາ. ເຮົາເວົ້າຈານຳຜົວນຳເມຍ, ນຳລູກນຳເຕົ້າ, ດ້ວຍຄວາມຮັກແພງໂອບອ້ອມອາລີ. ສຸດທີ່ຈະມີບຸນ. ຖ້າເຮົາປະຕິບັດໄດ້, ຈິດໃຈສະບາຍ, ອັນນັ້ນຄືສະຫວັນເມືອງຄົນແລ້ວ. ຢາກໃຫ້ນ້ອງນຸ່ງລູກຫຼານເຂົ້າໃຈ ແລະ ຄ່ອຍພິຈາລະນາກັນໄປ. ຢ່າເອົາຄວາມໂກດ, ຄວາມຮ້າຍມາເວົ້າກັນ. ອັນນີ້ແມ່ນສິນທຳປະຈຳໃຈ. ຢາກໃຫ້ນ້ອງນຸ່ງລູກຫຼານປະຕິບັດໃນເຮືອນໃນຊານ, ບໍ່ຈຳເປັນໄປວັດວາອາຮາມ. ເພາະວ່າຊຸມື້ນີ້ເຮົາບໍ່ຮູ້ວ່າວັດໃດເພິ່ນປະຕິບັດກັນຈັ່ງໃດ, ມີທຸກແບບທຸກປະການ. ຖ້າເຮົາຮູ້ເມື່ອແລ້ວ, ເຮົາຕ້ອງປະຕິບັດໂຕເຮົາເອງ. ສິນທຳປະຈຳໃຈສາມຂໍ້: ຄິດດີ, ເວົ້າຈາດີ, ກະທຳດີ, ບໍ່ມີຫຍັງເສຍຫາຍ, ມີແຕ່ແນວດີໆ ແລະ ເຮືອນຊານກໍຈະຢູ່ເຢັນເປັນສຸກ. ບາງຄົນລູກຫຼານມາບອກວ່າ ນ້າສາວ ເພິ່ນວ່າຖ້າເຮົາບໍ່ມີຄາຖາຮຽກເງິນ, ເງິນບໍ່ເຂົ້າເຮືອນເຂົ້າຊານ. ຂ້ານ້ອຍຖາມວ່າ ແລະ ການງານເດຊັ້ນ? ມັນຊອກຍາກ, ເອົາຄາຖາບໍ່ໄດ້ຊ່ອຍບໍ? ບໍ່, ຄາຖາເພິ່ນໃຫ້ສູດເອົາ, ໃຫ້ເລົ່າ, ໃຫ້ຈົ່ມເອົາ. ຂ້ານ້ອຍບອກວ່າບໍ່ຈຳເປັນຍ້ອນຄາຖາ, ວາງໂລດຄາຖານະ, ມັນຂຶ້ນນຳຈິດໃຈເຮົາພີ້. ຢາກໃຫ້ນ້ອງນຸ່ງລູກຫຼານເຂົ້າໃຈວ່າ ອັນໜຶ່ງງົມງາຍ, ອັນໜຶ່ງສາສະໜາພຸດ. ສາສະໜາພຸດຫັ້ນເພິ່ນບອກວ່າຕົນຕ້ອງເປັນທີ່ເພິ່ງຂອງຕົນ, ກໍຄືຄວາມນຶກຄິດຈິດໃຈຂອງເຮົານີ້ແຫຼະ ໃຫ້ເປັນທີ່ເພິ່ງຂອງຕົນ. ຢ່າສູ່ໄປຟັງຜູ້ອື່ນ. ອັນຜູ້ອື່ນບອກນັ້ນ ມັນບໍ່ແມ່ນຕົນເປັນທີ່ເພິ່ງຂອງຕົນ. ຄົນເຂົ້າໃຈຜິດຫຼາຍໆວ່າຕົນເປັນທີ່ເພິ່ງຂອງຕົນນັ້ນ ກໍຄືວ່າການເປັນຢູ່, ເງິນຄຳ, ບໍ່ມີໃຜຊ່ອຍ. ບໍ່ແມ່ນ. ແມ່ນຢູ່ ແຕ່ກໍບໍ່ແມ່ນໝົດທຸກຢ່າງ. ເພິ່ນບອກວ່າຕົນເປັນທີ່ເພິ່ງຂອງຕົນນັ້ນ ແມ່ນຄວາມນຶກຄິດຈິດໃຈ. ເພິ່ນບອກວ່າ ຢ່າເຊື່ອໃຈທາງ, ຢ່າວາງໃຈຄົນ, ມັນຈົນໃຈໂຕ, ມັນຖືກ. ອັນນີ້ມັນກໍກັບມາຫາຕົນເປັນທີ່ເພິ່ງຂອງຕົນ. ຊີວິດທຸກຄົນໃຜກໍຮັກ, ຊີວິດທຸກຄົນໃຜກໍຢາກຮູ້, ແຕ່ວ່າເຮົາຢ່າໄປຟັງຜູ້ອື່ນ, ເຮົາຕ້ອງຟັງໃຈເຮົາເອງ, ເຮົາຕ້ອງຟັງເບິ່ງວ່າສະໝອງເຮົາຄິດຫຍັງ. ສະໝອງເຮົາເປັນຜູ້ສັ່ງການ, ສະໝອງນັ້ນເປັນໃຫຍ່, ສະໝອງນັ້ນເປັນປະທານ, ບົ່ງບອກໃຫ້ຈິດໃຈເຮົາສັ່ງການໄປທົ່ວຮ່າງກາຍ. ວ່າເຮັດຫຍັງຕອນນີ້. ເພາະສະນັ້ນ ເຮົາຈຶ່ງເອົາວ່າຕົນເປັນທີ່ເພິ່ງຂອງຕົນ. ເຮົາຕ້ອງຮູ້ຈັກນຶກຄິດ, ບໍ່ຟັງຜູ້ອື່ນ. ນຶກຄິດເບິ່ງວ່າອັນໃດຊົ່ວ ອັນໃດດີ, ເຮົາແບ່ງແຍກອອກ. ເຮົາເລືອກເອົາແຕ່ສິ່ງດີໆມາປ້ອນໃນສະໝອງເຮົາ, ປ້ອນໃນຈິດໃຈເຮົາ. ຮ່າງກາຍເຮົາກໍຈະຢູ່ດີມີສຸກ, ບໍ່ເຈັບບໍ່ເປັນ. ທຸກສິ່ງທຸກຢ່າງມັນບົ່ງບອກໃຫ້ເຮົາຮູ້ຈັກວ່າເຮົາເອງນີ້ແຫຼະເປັນທີ່ເພິ່ງຂອງຕົນ. ເຮົາເອງນີ້ແຫຼະເປັນຜູ້ບົ່ງບອກວ່າ ຊິເຊື່ອບໍ່ຜູ້ນີ້ມາບອກ, ຜູ້ນີ້ມາເວົ້ານີ້ເຊື່ອໄດ້ບໍ່? ບໍ່ຕ້ອງຟັງຜູ້ອື່ນ, ຟັງໃຈເຮົາເອງ, ຟັງສະໝອງເຮົາເອງ. ອັນນີ້ແຫຼະຢາກຝາກໃຫ້ນ້ອງນຸ່ງລູກຫຼານລາວ ຜູ້ທີ່ເກີດໃໝ່ໃຫຍ່ນຳຫຼັງນັ້ນໄດ້ເຂົ້າໃຈວ່າ ສິ່ງທີ່ເຮົາຄວນຫຼືບໍ່ຄວນ, ສິ່ງທີ່ເຮົາມີສະຕິຂອງຄວາມເປັນຄົນຫຼືບໍ່ມີ, ເຮົາຕ້ອງໄດ້ພິຈາລະນາສຶກສາເບິ່ງໂຕເອງ. ບາງຄົນບອກວ່າຕ້ອງໄດ້ໄປນັ່ງສະມາທິເດ້ນາສາວ. ນັ່ງສະມາທິຢູ່ເຮືອນ ແລະ ຢູ່ວັດ ຫຼືວ່າບ່ອນສະຖານທີ່ຫຼາຍໆຄົນ ມັນແຕກຕ່າງກັນຈັ່ງໃດ? ຖ້າວ່າເຮົາປະຕິບັດເຮົາເອງ ກັບຄືນໄປຫາພະພຸດທະເຈົ້າ ເພິ່ນບອກວ່າ ຕົນເປັນທີ່ເພິ່ງຂອງຕົນ. ຢ່າສູ່ໄປຫວັງວ່າໄປເຮັດຫຼາຍຄົນ ໄປປະຕິບັດ ນັ່ງປະຕິບັດທຳຫຼາຍຄົນຫັ້ນ ມັນໄດ້ບຸນຫຼາຍ. ບໍ່ທໍ່ເຮົາເອງປະຕິບັດເອງຢູ່ເຮືອນເຮົາເອງ. ເປັນຫຍັງຈຶ່ງວ່າຈັ່ງຊັ້ນ? ຈິດໃຈເຮົາສະຫງົບ, ບໍ່ມີສຽງຫຍັງຮອບກາຍເຮົາມາລົບກວນ. ເຮົາໄປນັ່ງຢູ່ສະຖານທີ່ໃຫຍ່ໆ ຈັກໃຜເປັນໃຜແມ່ນບໍ່? ຈັກສຽງມາແຕ່ທາງທິດໃດກໍມີ. ແລ້ວເຮົາຊິສະຫງົບບໍ່? ບໍ່ສະຫງົບດອກ. ເປັນຫຍັງຈຶ່ງວ່າຈັ່ງຊັ້ນ? ລອງໄປໂລດ. ເຮັດເບິ່ງ ມັນຊິໄດ້ຜົນຈັກເປີເຊັນ. ບາງຄົນກໍໄປເພື່ອຢາກໄປເຫັນຜູ້ນັ້ນຜູ້ນີ້ໄປບໍ່? ບາງຄົນກໍໄປສ່ອງເບິ່ງ ແມ່ນໃຜມາແດ່? ເຮົາເຮັດ ເຮົາປະຕິບັດຢູ່ເຮືອນເຮົາ ບໍ່ຕ້ອງສົນໃຈໃຜ. ເຮົາຈະເຫັນຜົນ. ມື້ນີ້ຂ້ານ້ອຍຂໍຝາກໄວ້ສ່ຳນີ້ກ່ອນເດີພີ່ນ້ອງເດີ. ນ້ອງນຸ່ງລູກຫຼານ ອັນໃດດີກໍນຳເອົາໄປປະຕິບັດເບິ່ງ ວ່າມັນໄດ້ຜົນບໍ່ ຫຼືບໍ່ໄດ້ຜົນບໍ່ ຫຼືວ່າມັນບໍ່ຖືກຕ້ອງກໍກັບຄືນມາບອກຂ້ານ້ອຍແດ່ພີ່ນ້ອງຜູ້ຢູ່ທາງບ້ານ. ຂ້ານ້ອຍກໍຢາກໃຫ້ພີ່ນ້ອງເຂົ້າໃຈຄືກັນວ່າ ຖ້າເຮົາຈະຟັງຜູ້ທີ່ມາບອກເຮົາເລີຍໆ ເຮົາຈະກາຍເປັນຄົນທີ່ຫູເບົາໃຈງ່າຍ ແລະ ຄົນກໍຈະຫຼອກເຮົາເລື້ອຍ. ເພາະສະນັ້ນ ຂ້ານ້ອຍກໍບອກວ່າ ສິ່ງທີ່ເຮົາຟັງແຕ່ຜູ້ອື່ນບອກ ມັນບໍ່ມີຫຍັງດີ, ບໍ່ຕ່າງຫຍັງກັບລັດທິຄອມມິວນິດ ແລະ ເສລີປະຊາທິປະໄຕ. ເສລີປະຊາທິປະໄຕນັ້ນ ເພິ່ນບົ່ງບອກໃຫ້ເຮົາຮູ້ຄິດເພິ່ງຕົນເອງ, ໃຫ້ຄິດເພື່ອຕົວເອງ. ແຕ່ວ່າລັດທິຄອມມິວນິດ ເຂົາຈະສອນໃຫ້ຟັງຢ່າງດຽວ, ເພາະວ່າພັກລັດຜະເດັດການນັ້ນເຂົາບອກ, ເຂົາຄຳສັ່ງ. ຈັ່ງຊັ້ນເດ້ພີ່ນ້ອງ, ກໍຢາກໃຫ້ພີ່ນ້ອງຮູ້ວ່າຄວາມແຕກຕ່າງມັນເປັນຈັ່ງໃດ. ຂ້ານ້ອຍກໍມີກອນສອງກອນມາອ່ານໃຫ້ພີ່ນ້ອງຟັງ. ກະຈາກທ່ານສົມຄິດ ສຸລິຍະສັກ ເຊັ່ນເດີມເນາະພີ່ນ້ອງເນາະ. ຂ້ານ້ອຍກໍຂໍອະນຸຍາດນຳເພິ່ນ ແລ້ວກະເພິ່ນບອກວ່າ ນັກກິນເມືອງ ລູບແຂ້ງເລຍຂາ ເກາະໜ້າແກະຫຼັງ ກອດແອວຈ່ອງຂ້າງ ຈ້ອງຫາງຈ້ອງໃຫຍ່ ຈ້ອງຫາງຜູ້ໃຫຍ່ ປ່ອງປີນຂຶ້ນໜ້າ ປ່ອງປີນຂຶ້ນໜ້າ ຂົ່ມບ່າ ຢຽບໄຫຼ່ ຢຽບຫົວໜັງໃຈ ພົນໄພ່ປະຊາ ໄດ້ກຳອຳນາດ ເສຍທາດ ຂາດຄ່າ, ໂລບມາກໂລພາ, ຕັນຫາໂກຍກິນ ພີ່ນ້ອງ. ອັນນີ້ເປັນຜະເດັດການກໍບໍ່ຄ່ອຍດີເນາະ ພີ່ນ້ອງເນາະ, ເພາະວ່າເປັນຜະເດັດການນັ້ນ ຢູ່ໃນລະບົບຊື້ຈ້າງຈອບອອຍ. ແຕ່ວ່າຖ້າວ່າຢູ່ໃນປະເທດປະຊາທິປະໄຕນັ້ນ ການຊື້ຈ້າງນັ້ນບໍ່ມີເດັດຂາດ. ຖ້າວ່າຜູ້ໃດຊິໄປຊື້ຈ້າງເຈົ້າໜ້າທີ່ລັດຖະບານ ກໍຕຽມຕົວເຂົ້າຄຸກ ຈັ່ງຊັ້ນເດ້ພີ່ນ້ອງ. ແລ້ວບັດນີ້ເພິ່ນບອກວ່າ ປາກວ່າຮັກຊາດ ແຕ່ກວາດຊັບສິນໃຕ້ນ້ຳເທິງດິນ ຂາດກິນໝົດກ້ຽງ ບໍ່ຫ່ວງປະຊາ ສັນຍາຫາສຽງ ເສແສ້ງບ່າຍບ່ຽງ ຫຼີກລ່ຽງໜ້າຄົນ ນັກກິນເມືອງຮັ່ງ ມີມັ່ງມາກລົ້ນ ປະຊາຍາກຈົນ ຕ່ຳຕົນຕາມເຄີຍ. ພີ່ນ້ອງເຫັນບໍ່? ຢູ່ໃນປະເທດລາວ ລະບົບຊື້ຈ້າງຈອບອອຍ ມີແຕ່ການລູບແຂ້ງເລຍຂາ ເວົ້າຖົມຜູ້ອື່ນເອົາດີໃສ່ໂຕເພື່ອເອົາໜ້າ, ເວົ້າກໍຕ້ອງອວດເກັ່ງອວດໃຫຍ່ ເພື່ອຈະເວົ້າທັບຖົມຜູ້ອື່ນ ວ່າຕົວເອງຫັ້ນໃຫຍ່ໂຕມະໂຫฬານ. ຄັນວ່າປາກຂອງພວກຜູ້ນຳທັງຫຼາຍຢູ່ໃນປະເທດລາວນັ້ນ ທອງລຸນ ສອນໄຊ ສະເຫຼີມໄຊ ພອນໄຊ ມີແຕ່ໄຊທັງນັ້ນຢູ່ໃນສະພານັ້ນ ເຕັມໄປກວ່າໄຊ. ປາກວ່າຮັກຊາດ ແຕ່ພາກັນຂາຍຊາດ ຍ້ອນຊັບສິນສົມບັດຂອງຊາດລາວ ພາກັນຂາຍກິນຈົນໝົດກ້ຽງ. ບັດປາກພັດວ່າ ຍາມໃດຍາມໃດກໍເປັນຫ່ວງປະຊາຊົນ ທຸກຊົນຊາດຊົນເຜົ່າ. ບັດແລ້ວພັດໃຫ້ຄົນຈີນ, ຄົນຫວຽດນາມ, ຄົນຕ່າງຊາດນັ້ນ ເອົາໄມ້ໄລ່ຕີ, ເອົາປືນໄລ່ຍິງຄົນລາວ ຜູ້ເປັນເຈົ້າຂອງປະເທດ. ປາກເວົ້າດີໆ, ການກະທຳຊົ່ວໆ. ພາກັນກິນບ້ານກິນເມືອງ, ກິນແຕ່ພາສີປະຊາຊົນລາວ. ອັນນັ້ນຄືພວກລູກແລ່ງຕີນມືພັກລັດ, ພວກຜູ້ນຳທັງຫຼາຍ ພາໃຫ້ຄົນລາວນັ້ນທຸກຍາກລຳເຂັນ, ຕົວະໃຫ້ປະຊາຊົນລາວນັ້ນເວົ້າວ່າ ດຽວນີ້ລາວຈະເລີນແລ້ວ, ດຽວນີ້ລາວກຳລັງພັດທະນາ. ເວົ້າໄປຮອດໃສກໍອາຍເຖິງຮອດນັ້ນ ພີ່ນ້ອງ, ເພາະວ່າລາວເປັນປະເທດທີ່ດ້ອຍພັດທະນາທີ່ສຸດເລີຍໃນໂລກນີ້. ຖະໜົນຫົນທາງຍັງເປັນຂຸມເປັນບໍ່ຢູ່. ການສ້າງສາພັດທະນາປະເທດຊາດກັບບ້ານເມືອງກັບພຸ້ນ, ຈີນເປັນເຈົ້າຂອງ, ຫວຽດນາມເປັນເຈົ້າຂອງ, ຕ່າງຊາດທັງນັ້ນ. ແຂວງໄຊສົມບູນ ກໍແມ່ນວ່າກັບແຂວງອຸດົມໄຊ ແມ່ນບໍລິສັດໄທໄປຊື້ເອົາແລ້ວ ອະມະຕະ. ພີ່ນ້ອງເຄີຍໄດ້ຍິນບໍ່ ວ່າສະເຫຼີມໄຊໄດ້ຂາຍ? ກວດກາເບິ່ງເດີພີ່ນ້ອງເດີ ຜູ້ຮັກເຊື້ອແພງຊາດທັງຫຼາຍ, ເບິ່ງດູວ່າມັນແມ່ນຄວາມຈິງສ່ຳໃດ ຈັກເປີເຊັນ, ເຮົາຈຶ່ງມາເວົ້າກັນຕໍ່ໄປ. ພ້ອມນີ້ຂ້ານ້ອຍກໍຂໍຂອບໃຈນຳທຸກທ່ານທຸກຄົນເດີພີ່ນ້ອງເດີ, ເພາະວ່າທຸກທ່ານທຸກຄົນກໍເປັນຄົນທີ່ຮັກເຊື້ອແພງຊາດ, ກໍເປັນຄົນທີ່ຮັກປະຊາທິປະໄຕ. ຂ້ານ້ອຍກໍຮັກປະຊາທິປະໄຕເຊັ່ນດຽວກັນ. ຢາກໃຫ້ພີ່ນ້ອງນ້ອງນຸ່ງລູກຫຼານລາວຢູ່ໃນປະເທດນັ້ນ ໄດ້ຢູ່ດີກິນດີ ໄດ້ມີຄວາມສຸກໃນຄອບຄົວ, ຊີວິດປະຈຳວັນມີສັງຄົມທີ່ໜ້າຢູ່ ທີ່ໜ້າຄົບ ທີ່ໜ້າໄປ. ອັນນັ້ນແມ່ນສິ່ງທີ່ລາວທັງຊາດປາດຖະໜາຢາກເຫັນ. ກໍຂໍໃຫ້ທຸກທ່ານທຸກຄົນຈົ່ງມີແຕ່ ຄວາມຮັກສາມັກຄີເຊິ່ງກັນແລະກັນເນາະ ພີ່ນ້ອງເນາະ. ຢູ່ໃສເຮົາກໍແມ່ນຄົນລາວຄືເກົ່າ. ແຕ່ຂະໜາດຢູ່ໃນປະເທດໄທເນາະ ຄົນລາວເຕັມ ຄົນລາວແທ້ໆຈາກປະເທດລາວນັ້ນກໍເປັນລ້ານຄົນລະ ໄປເພິ່ງພາອາໄສປະເທດໄທຢູ່ ໄປທຳມາຫາກິນ ຊົ່ວຊິໄດ້ສົ່ງເງິນສົ່ງຄຳເມືອຫາຄອບຄົວ. ແລະ ພະນີ້ກໍມີລາວທົ່ວທຸກມຸມໂລກອີກ ທີ່ມີເຊື້ອສາຍລາວ. ເຊື້ອສາຍລາວມີຫຼາຍເດ້ພີ່ນ້ອງ. ພີ່ນ້ອງລາວຢູ່ປະເທດໄທ, ຢູ່ປະເທດມຽນມາ, ຢູ່ປະເທດຂະແມ, ຢູ່ປະເທດຫວຽດນາມກໍຍັງມີເນາະ ພີ່ນ້ອງເນາະ. ກະພີ່ນ້ອງລາວອີສານກັບລາວຄືກັນ. ທຸກທ່ານທຸກຄົນທີ່ຮູ້ຈັກຕົວເອງວ່າເປັນລາວນະ ຂ້ານ້ອຍກໍຂໍຍົກຍ້ອງສະໜັບສະໜູນຄວາມຄິດນຶກຄິດທີ່ຮັກຕົວເອງ ຮັກເຊື້ອແພງຊາດລາວ. ພ້ອມນີ້ຂ້ານ້ອຍກໍຂໍພອນຈາກຄຸນພະພຸດພະທຳ ຈົ່ງນຳທາງຊີວິດໃຫ້ທຸກທ່ານທຸກຄົນທີ່ຮັກເຊື້ອແພງຊາດ, ທີ່ຮັກຄວາມເປັນທຳ, ໃຝ່ຫາສິນທຳໃນມະນຸດນີ້, ໃນໂລກມະນຸດນີ້. ຂໍໃຫ້ທຸກທ່ານທຸກຄົນຈົ່ງມີອາຍຸ ວັນໂນ ສຸຂັງ ພະລັງ, ມີສຸຂະພາບທີ່ແບບວ່າຢູ່ຈຸດສູງສຸດເນາະ, ໃຫ້ມີແຕ່ຄວາມຜາສຸກໃນຊີວິດຮ່າງກາຍ ແລະ ຈິດໃຈທຸກທ່ານທຸກຄົນ. ຂໍໃຫ້ມີແຕ່ຄວາມສຸກໂຊກດີຕະຫຼອດໄປ ຂ້ານ້ອຍ. ຂອບໃຈ ແລະ ກະສະບາຍດີ ຂ້ານ້ອຍ. ຂ້ານ້ອຍຮັກທຸກທ່ານທຸກຄົນທີ່ຮັກຄວາມເປັນທຳເດີ ຂ້ານ້ອຍ. ພົບກັນໃໝ່ໃນໂອກາດໜ້າ. ສະບາຍດີ. ມື້ອື່ນກໍແມ່ນລາຍການເຮົາ ລາຍການສົນທະນາພາສາຊາວບ້ານກັບຍາຍເບັນເນາະ ພີ່ນ້ອງເນາະ. ຂໍຂອບໃຈ ຂ້ານ້ອຍ. ນຽມໂອນເງິນ. ມື້ນີ້ແມ່ຊິມາເວົ້າເລື່ອງຄ່າທຳນຽມໂອນເງິນ ເງິນຕາ ຫາເງິນຕາເນາະ. ໂອນເທົ່າໃດກໍຢ່າ ຂັ້ນຕ່ຳເສຍຄ່າທຳນຽມແມ່ນ 1 ໂດລາ ຈົນຮອດ 300 ໂດລາ ແມ່ນເສຍຂັ້ນຕ່ຳ 1 ໂດລາ. 300 ໂດລາຂຶ້ນໄປ ຮອດ 10,000 ໂດລາ ເສຍ 0.3%. ສົມມຸດ 400 ໂດລາ ມຶງເສຍເລີຍ 1.2 ໂດລາ ແລະ ຄັນມຶງໂອນຮອດ 10,000 ໂດລາ ມຶງເສຍໂລດ 30 ໂດລາ. ເກີນນັ້ນເທົ່າໃດກໍຢ່າ ກູເກັບ 30 ໂດລາ. ບັດນີ້ກູຊິເວົ້າເດີ ກູແນະນຳເລີຍ ຄັນຍັງເປັນແບບນີ້ນະ ກູແນະນຳໂລດ ຫາຍະນະ. ແຕ່ຫວ່າງ 4 ໂມງແລງຂຶ້ນມານີ້ ຮູ້ສຶກວ່າລະບົບຢາກຜິດພ້ຽນແຮງ. ໂອນ 1,000 ກໍແມ່ນວ່າຈ່າຍ ໂອນເທົ່າໃດກໍຢ່ານະ ມຶງຈ່າຍໂລດນະ ໂດລາໜຶ່ງ ເກີນຂຶ້ນໄປປຶບ ເກີນ 300 ໂດລາ ຫຼືວ່າ 10,000 ບາດເນາະ. ອັນນີ້ຄືການສົມມຸດປະມານ 10,000 ບາດ ມຶງເສຍໂລດ 0.3%. ບາງຄົນນະ ໂອນ 10,000 ບາດ ເສຍ 18,000 ຄ່າທຳນຽມ 18,000 ໂອນ 10,000 ບາດ ເສຍຄ່າທຳນຽມ 18,000. ກູຄິດເລີຍ ດຽວນີ້ກູມີຄວາມຄິດໃນໃຈເລີຍ ໃນໃຈກູເລີຍ ຖ້າເປັນແບບນີ້ ຂໍອະນຸຍາດຖອນເງິນຕາທັງໝົດຈາກທະນາຄານ ຂໍອະນຸຍາດຖອນຄືນ. ແລະ ຖ້າເບິ່ງເດີ ຄັນຍັງເປັນແບບນີ້ ຄົນລາວທົ່ວປະເທດທີ່ມີເງິນຕາໃນທະນາຄານ ຊິໂລ່ໄປຖອນເງິນຕາອອກມາຖືຄອງເປັນເງິນສົດໄວ້. ເຂົາຈະບໍ່ໂອນ ເພາະວ່າບໍ່ມີຜູ້ໃດດອກ ອັນຍອມເສຍຄ່າທຳນຽມສູງຂະໜາດນີ້ ມັນເປັນໄປບໍ່ໄດ້. ຕັ້ງບັນຊີເງິນຕາຂຶ້ນມາເພື່ອຢາກໃຫ້ປະຊາຊົນຊົມໃຊ້ ເພື່ອຄວາມສະດວກສະບາຍຂອງປະຊາຊົນ. ແຕ່ເບິ່ງຈາກການເກັບຄ່າທຳນຽມນີ້ແລ້ວ ບໍ່ແມ່ນວ່າເພື່ອຄວາມສະດວກສະບາຍ ເພື່ອ ເຂົາເອີ້ນວ່າເນາະ ມັນເກີນຂອບເຂດ. ຄັນຊິເອົາຫຼາຍຂະໜາດນີ້ຫັ້ນນະ ບໍ່ຕ້ອງໃຫ້ເຂົາໂອນ ຄືກູເວົ້າລະ ປິດບັນຊີເງິນຕາໄປເລີຍ. ໂອເຄ ດຽວຊິໄປຖອນເງິນຕາອອກ ແລ້ວກໍຂໍອະນຸຍາດປິດບັນຊີໝົດທຸກໆເງິນຕາ. ຄັນຄ່າໂອນຫຼາຍຂະໜາດນີ້ເນາະ ບໍ່ຕ້ອງໃຊ້ ໃຊ້ແຕ່ເງິນກີບກໍໄດ້ຈ້າ ບໍ່ໄດ້ວໍຣີວໍເຕີ. ເງິນອັນໃດກໍຊື້ເຂົ້າກິນໄດ້ຄືກັນ. ໃນເມື່ອມັນຍາກມັນຊາຫຼາຍກໍບໍ່ຕ້ອງໃຊ້. ກູກໍບໍ່ເຂົ້າໃຈເນາະ ກັບໃນໂຕນີ້ວ່າ ເຂົາເຮັດໂຕນີ້ຂຶ້ນມານີ້ ຫຼັກການອີ່ຫຍັງມັນເປັນແບບໃດ? ເພາະວ່າເຮົາເປັນຄົນທີ່ຮຽນບໍ່ສູງ ແລະ ເຮົາຄິດບໍ່ເຖິງ. ສຳລັບຄົນທີ່ຮຽນສູງນະ ເຂົາຈະຄິດເຖິງໄດ້ວ່າ ເຮີ້ຍ ເຮົາເຮັດໂຕນີ້ ເຫດຜົນມັນເປັນຍ້ອນໂຕນັ້ນໂຕນີ້ ເຫດຜົນຈັ່ງຊັ້ນຈັ່ງຊີ້ເນາະ. ເຂົາຈະເອົາເງິນໂຕສ່ວນນີ້ໄປໃຊ້ໃນໂຕນັ້ນໂຕນີ້ ຈະໄປຄ້ຳອັດຕາເງິນກີບບໍ່ໄດ້ ຫຼືວ່າແນວໃດກໍບໍ່ຮູ້ນຳເຂົາແຫຼະ. ເພາະວ່າອັນນັ້ນນະ ພາສາຄົນຮຽນສູງເຂົາລົມກັນ ພາສາຄົນທີ່ເຂົາມີເງິນຈຳນວນຫຼາຍ ເຂົາໂອນຫາກັນ. ສົມມຸດເນາະ ວ່າເຂົາໂອນຫາກັນແສນຫຼຽນ ໂອ້ຍ ເສຍແຕ່ 30 ໂດລາ ຈິບໆ ເສດຖີລົມກັນ. ໂອນລ້ານຫຼຽນກໍເສຍ 30 ໂດລາ ຈິບໆ ເສດຖີລົມກັນ. ຂີ້ທຸກຄືພວກກູນີ້ໄດ້ລົມກັນ ບາດນີ້ເຮັດຈັ່ງໃດ? ໂອນ 1000 ບາດ ພັດວ່າເສຍຕັ້ງວ່າ 30 ປາຍບາດ. ຮະ? ບັດຂີ້ທຸກຄືພວກກູນີ້ລົມກັນດີໆ ມັນຊິຕາຍ. ໃຫ້ວ່າແນວໃດຊະ? ຄ່າທັງມວນ ອັນນີ້ກໍມີແຕ່ກູຊິບອກໄວ້ວ່າ ເຮົາພາກັນໄປປິດບັນຊີເງິນຕາ ສູຖອນເງິນອອກຈາກບັນຊີ ແລ້ວກໍມານອນກອດໄວ້ຢູ່ເຮືອນ ກອດມັນໄວ້ແໜ້ນໆ ກອດກັນໄວ້ ຮັກກັນໄວ້ແໜ້ນໆ ເທົ່ານັ້ນນະ ນະຈ໊ະ. ມີແຕ່ຊິບອກໄວ້ແບບນັ້ນເນາະ. ຜິດພາດປະການໃດກໍຂໍອະໄພໄວ້ ນະ ບ່ອນນີ້ດ້ວຍ. ເວົ້າຕາມເນື້ອຜ້າ ແລະກໍເວົ້າຕາມເນື້ອເລື່ອງເດີພີ່ນ້ອງ. ໂລບນະໂຍມນະ ແບບວ່າເປັນເຄັດລັບຂອງຄາຖາເງິນລ້ານທີ່ພະອາຈານເຄີຍທຳແລ້ວປະສົບຜົນສຳເລັດ. ນີ້ກໍວິທີສວດນະ ເຮົາກໍສວດ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ. ສວດໄປເລື້ອຍໆ ຈົນໃຫ້ໃຈສະຫງົບ. ພໍໃຈສະຫງົບແລ້ວ ເຮົາກໍມານັ່ງຕັ້ງຈິດອະທິຖານ ແລ້ວກໍປ່ອຍວາງ. ຫຼາຍຄົນນີ້ຫາເງິນເນີ້ຍ ຍອມຮັບວ່າຫາເງິນໄດ້ເກັ່ງ ແຕ່ເງິນໄມ່ຢູ່ກະເປົາ ເພາະວ່າອະໄລ? ຖ້າພາສາຄູບາອາຈານເຄີຍບອກວ່າກະເປົາເງິນຮົ່ວ. ແຕ່ຢ່າງເນີ້ຍ ພະອາຈານກໍສວດໄປເລື້ອຍໆນະ. ສົມມຸດວ່າເຮົາສວດໄປ ສຳປະຈິດສາມິ ໄປເລື້ອຍໆເນີ້ຍ ຢ່າງນີ້ກໍ ສົມມຸດວ່າເຮົາບາງຄົນເນີ້ຍຊອບສ່ຽງໂຊກເນາະ ກໍສວດໄປ ສົມຄວນເວລາແລ້ວ ເຮົາກໍມານັບດູ. ອັນນີ້ກໍ ຢ່າງນີ້ກໍລົງທ້າຍດ້ວຍ 978 ອະໄລທຳນອງເນີ້ຍ 978 879 ອະໄລເນີ້ຍ ເຮົາກໍສວດໄປ. ເພາະວ່າບາງຄົນກໍສ່ຽງໂຊກສ່ຽງລາບເນາະ ແຕ່ພະອາຈານໄມ່ແນະນຳນະ ການສ່ຽງໂຊກເນີ້ຍມັນເປັນສິ່ງທີ່ໄມ່ດີ. ແຕ່ຖ້າຖືກລອດເຕີຣີນີ້ ສະແດງວ່າໄດ້ເງິນທຳບຸນເນີ້ຍ. ຢ່າງຄົນນີ້ກໍສົມມຸດວ່າ 978 ອະໄລທຳນອງນີ້ນະ. ນີ້ກໍ ໂອ້ໂຫ ເປັນປຶກເລີຍນີ້. ລອງເອົາເຄັດລັບນີ້ໄປໃຊ້ດູນະໂຍມນະ ເຄັດລັບນີ້. ສັ່ງຫ້າມຈັດງານສັງສັນທົ່ວປະເທດ ເພື່ອໄວ້ອາໄລອະດີດທ່ານຜູ້ນຳ, ແຕ່ເຈົ້າໜ້າທີ່ລະດັບສູງກັບຕັ້ງວົງຫຼິ້ນໄພ້ກັນຢ່າງສະໜຸກສະໜານ. ເມື່ອເວລາ 10 ນາລິກາ 30 ນາທີ ວັນທີ 2 ເມສາ 2025 ປະເທດລາວຕ້ອງຜະເຊີນກັບຄວາມສູນເສຍຄັ້ງໃຫຍ່ ເມື່ອອະດີດຜູ້ນຳສູງສຸດຢ່າງທ່ານ ຄຳໄຕ ສີພັນດອນ ຊຶ່ງເປັນອະດີດປະທານຄະນະບໍລິຫານງານສູນກາງພັກ ແລະ ປະທານປະເທດ ໄດ້ເຖິງແກ່ອະສັນຍະກຳໃນໄວ 102 ປີ ແລະ ເພື່ອເປັນການສະແດງຄວາມຮູ້ບຸນຄຸນ ແລະ ເປັນການສະແດງຄວາມໄວ້ອາໄລແດ່ທ່ານຜູ້ນຳອັນເປັນທີ່ຮັກ, ພັກລັດຖະບານລາວຈຶ່ງໄດ້ປະກາດໃຫ້ມີການຈັດພິທີໄວ້ອາໄລທົ່ວປະເທດ, ໂດຍພັກລັດຖະບານໄດ້ມີຄຳສັ່ງຫ້າມຈັດກິດຈະກຳລື່ນເລີງ, ຫ້າມຈັດງານລ້ຽງສັງສັນ, ຫ້າມຈັດການແຂ່ງຂັນກິລາ, ລວມໄປເຖິງຫ້າມຈັດງານສິລະປະບັນເທີງທຸກຊະນິດທົ່ວປະເທດ ເປັນໄລຍະເວລາ 5 ວັນ, ຕັ້ງແຕ່ວັນທີ 3 ເຖິງ 7 ເມສາ 2025. ທັງນີ້ ພັກລັດຖະບານລາວຍັງສັ່ງໃຫ້ໜ່ວຍງານຕ່າງໆຂອງພັກລັດຖະບານ ແລະ ປະຊາຊົນທົ່ວໄປ ຕ້ອງຈັດຕັ້ງຄະນະຕົວແທນເຂົ້າຮ່ວມພິທີໄວ້ອາໄລ ຕາມວັນເວລາທີ່ທາງການກຳນົດ, ໂດຍຖືເປັນໜ້າທີ່ສຳຄັນທີ່ຄົນທັງປະເທດຈະຕ້ອງສະແດງຄວາມເຄົາລົບ ເພື່ອຮູ້ບຸນຄຸນ ແລະ ໄວ້ອາໄລແດ່ທ່ານຜູ້ນຳອັນເປັນທີ່ຮັກທີ່ຈາກໄປ. ຢ່າງໃດກໍຕາມ, ໃນຊ່ວງເວລາທີ່ຄົນທັງປະເທດໄດ້ຮັບຄຳສັ່ງໃຫ້ຢູ່ໃນບັນຍາກາດແຫ່ງຄວາມໂສກເສົ້າ ແລະ ໄວ້ອາໄລແດ່ທ່ານຜູ້ນຳທີ່ຈາກໄປ, ຜູ້ໃຊ້ເຟສບຸກຊື່ ໂຈເຊຟ ອາກາລະວົງ ຫຼື ປະທານໂຈ ມືແຊອັນດັບໜຶ່ງຂອງລາວ, ຜູ້ຊຶ່ງອາໄສຢູ່ຕ່າງປະເທດ, ກໍໄດ້ເຜີຍແຜ່ພາບຖ່າຍຜ່ານເຟສບຸກສ່ວນຕົວ, ຊຶ່ງເຊື່ອວ່າພາບດັ່ງກ່າວໄດ້ຮັບຈາກແຫຼ່ງຂ່າວວົງໃນຂອງພັກລັດຖະບານທີ່ໄດ້ເຂົ້າຮ່ວມພິທີໄວ້ອາໄລດັ່ງກ່າວ, ຊຶ່ງພາບທີ່ຖືກເຜີຍແຜ່ໄດ້ສະແດງໃຫ້ເຫັນເຈົ້າໜ້າທີ່ລະດັບສູງຂອງພັກລັດຖະບານ ນັ່ງລ້ອມວົງຫຼິ້ນໄພ້ກັນຢ່າງສະໜຸກສະໜານ, ມີເງິນສົດຈຳນວນມາກ ແລະ ເຄື່ອງດື່ມວາງຢູ່ບົນໂຕະ, ຊຶ່ງພາບນີ້ໄດ້ສ້າງຄວາມຕົກຕະລຶງ ແລະ ຄວາມໄມ່ພໍໃຈໃຫ້ແກ່ປະຊາຊົນເປັນວົງກວ້າງ. ຈຸດທູບ, ວາງພວງຫຼີດ ແລະ ໃຫຍ່ປະເທດຕົວເອງ, ຫຼິ້ນການພະນັນກັນແບບເປີດເຜີຍ ໃນງານທີ່ຕົວເອງບອກວ່າເປັນງານລະດັບຊາດ, ທຳເປັນແບບຢ່າງໃຫ້ຄົນລຸ້ນໃໝ່ທີ່ເປັນອະນາຄົດຂອງຊາດເຫັນເປັນເລື່ອງປົກກະຕິ. ຍອມເລີຍແບບນີ້, ໄປຫຼິ້ນທີ່ອື່ນກໍໄມ່ໄດ້ເຫຼີທ່ານ? ຂໍຮຽກຮ້ອງມາຍັງປະຊາຊົນລາວບັນດາເຜົ່າ, ຈົ່ງອອກແຮງແຂງຂັນກັນເສີມຂະຫຍາຍຈິດໃຈຮັກຊາດ, ປະຕິບັດສິດເປັນເຈົ້າປະເທດຊາດ ແລະ ເຂົ້າຮ່ວມຕິດຕາມກວດກາ ແລະ ຊ່ວຍເຫຼືອ ຕຳໜິຕິຊົມຕໍ່ການເຄື່ອນໄຫວປະຕິບັດໜ້າທີ່ຂອງອົງການຈັດຕັ້ງພັກ, ກໍຄືສະມາຊິກພັກ, ພະນັກງານ, ລັດຖະກອນ, ຊ່ວຍພັກລັດເສີມຂະຫຍາຍຈຸດດີ, ດັດແປງຈຸດອ່ອນ, ແກ້ໄຂຈຸດບົກຜ່ອງ, ໃຫ້ມີການປ່ຽນແປງໃໝ່, ນັບມື້ນັບເຂັ້ມແຂງຂຶ້ນຢ່າງບໍ່ຢຸດຢັ້ງ. ພວກເຮົາຈະພ້ອມກັນພັດທະນາ ເຮັດໃຫ້ປິຕຸພູມອັນແສນຮັກ ແລະ ຫວງແຫນຂອງພວກເຮົານີ້ ສືບຕໍ່ພັດທະນາໄປໜ້າຢ່າງບໍ່ຢຸດຢັ້ງ. ບໍ່ມັກປາກ, ຄົນທຸກຍາກລະມັກອວດມັກໂຊ, ການແຕ່ງໂຕຕ້ອງຫຼູໄວ້ກ່ອນ, ເນັ້ນເງິນຜ່ອນລະບໍ່ຈ່າຍເງິນສົດ, ແມ່ນແຕ່ລົດກໍຍັງເປັນໜີ້ເອົາດາວ. ຄົນມີເງິນນະເຂົາບໍ່ມັກປາກ, ຄົນທຸກຍາກລະມັກອວດມັກໂຊ, ການແຕ່ງໂຕຕ້ອງຫຼູໄວ້ກ່ອນ, ເນັ້ນເງິນຜ່ອນລະບໍ່ຈ່າຍເງິນສົດ, ແມ່ນແຕ່ລົດກໍຍັງເປັນໜີ້ເອົາດາວ. ທຸກຢ່າງລະທີ່ມັນຂວາງໜ້າ, ຫາເງິນມາກໍໃຊ້ຕາຍແຕ່ໜີ້, ກິນຂອງດີລະບໍ່ຮູ້ຈັກອົດອອມ, ທຸກກໍຍອມ ຕ້ອງເລີດໄວ້ກ່ອນ. ຍາມນອນກໍມັກນອນຕື່ນສວຍ, ສ່ວນຄົນລວຍລະເຂົາມັກຕື່ນເຊົ້າ, ອັນກິນເຫຼົ້າເຂົາກໍກິນເປັນຍາມ, ກິນແຕ່ເຊົ້າຮອດຄ່ຳລະແມ່ນຄົນທຸກ, ມັກສະໜຸກລະທ່ຽວໄປວັນໆ, ເງິນໝົດສັ່ງມັນລະຄ່ອຍຫາເອົາໃໝ່. ຊີວິດບໍ່ຄ່ອຍມີເປົ້າໝາຍ, ຕ່າງກັນຫຼາຍກັບຄົນມີເງິນ, ເຂົາເພີດເພີນນຳການຊອກການຫາ, ບໍ່ເສຍເວລາກັບອະບາຍຍະມຸກ. ບາດຄົນທຸກເລື່ອງກິນເປັນໃຫຍ່, ມັກໃສ່ໃຈແຕ່ເລື່ອງໄຮ້ສາລະ, ມັກໂລະມັກລະລະຮ້ານເຫຼົ້າຮ້ານເບຍ, ເສຍເວລາແນວບໍ່ມີປະໂຫຍດ, ມັກໂພດລະແມ່ນຊື້ຫວຍສ່ຽງດວງ, ບໍ່ຄ່ອຍເປັນຫ່ວງເລື່ອງອະນາຄົດ, ມີເທົ່າໃດກິນໝົດ ບໍ່ເຫຼືອເອົາໄວ້, ບໍ່ມັກໃສ່ໃຈລະວາງແຜນຊີວິດ, ຊອກຄົບແຕ່ມິດຈຳພວກດຽວກັນ, ຢູ່ໄປວັນໆລະຫາເຊົ້າກິນຄ່ຳ, ເຮັດປະຈຳລະແມ່ນຕັ້ງວົງກິນເຫຼົ້າ, ບາດເພິ່ນເມົາລະຄຸຍໂວໂອ້ອວດ, ວັນຕວດໆລະເພິ່ນຫ້າວຢາສູບ, ເຮືອນຊ້ຳຕູບຍັງບໍ່ຈຽມສັງຂານ, ລູກເມຍມັນຊິກິນຫຍັງກະຊ່າງ, ມາຊ່າງແຕກຕ່າງກັບຄົນເຂົາຮັ່ງມີ. ໝົດປີເຂົາຊຸມແຊວເທື່ອໜຶ່ງ, ເງິນດ້າມສະຫຼຶງເຂົາກະຫວງກະແຫນ, ອັນຄົນຈົນຫາຈົນຕາເຫຼືອກຕາແມນ, ສິ່ງຕອບແທນລະແມ່ນສຸລາປາປີ້ງ. ຄົນລວຍເຂົາຊື້ລົດຊື້ບ້ານ, ຄົນຈົນຂີ້ຄ້ານສ້າງແຕ່ໜີ້ແຕ່ສິນ, ມີແຕ່ຂໍ້ອ້າງເລື່ອງຊອກຢູ່ຫາກິນ, ໂທດຟ້າໂທດດິນ ບໍ່ຮູ້ຈັກໂທດຕົວເອງ. ອັນເພິ່ນເກັ່ງລະແມ່ນເລື່ອງນິນທາ, ຄັນເວົ້າຫຍັງມາລະແມ່ນເພິ່ນຮູ້ເບິດ, ແລ່ນເອີດເຕີດລະເວົ້າພື້ນເຈົ້າຂອງ, ຄວາມຈອງຫອງລະບໍ່ມີໃຜທໍ່, ໃຜຢູ່ມໍ່ກະແມ່ນໜ້າສົມເພດ, ມັນທຸເລດລະຄຳເວົ້າຄຳຈາ, ຢູ່ເທິງຟ້າລະຂີ້ໝາສອງກ້ອນ, ທຸກຖາວອນຍ້ອນບໍ່ປ່ຽນແປງ. ໂອ້ຍເນາະ ກະແມ່ນຕ່າງກັນເນາະ ຄົນທຸກກັບຄົນ ເຮົາຄົນລາວ ເຮົາບໍ່ຢ້ານພວກນີ້ ເຮົາກິນແກງປາ ເຮົາບໍ່ກິນແກງໝາ. ຂີ້ປາລົດມະນຸດນີ້ ເລືອກຕັ້ງຕົວເອງເປັນຜູ້ນຳຕົວເອງ ອອກມາສະແດງວ່າຢາກຊ່ອຍປະຊາຊົນ ທີ່ແທ້ມັນມີແຕ່ຢາກກິນເງິນຂອງປະຊາຊົນ. ໂອ້ຍ Let me ອະທິບາຍ in another decent language. If you don't like what I say, you can go watch ລະຄອນໄທ. I don't really give a damn either you approve or not, 'cause for 40 fucking years we've been hiding like little cats. Every single Laotian knows what I talk about. If you're living in a country that is everything but Laos, and you think your life is better 'cause you got your citizenship, but for real you're just a pawn in somebody else's country. ເຮົາເປັນຄົນລາວ ເຮົາບໍ່ເປັນຄົນແກ້ວ. ເຮົາເປັນຄົນລາວ ເຮົາບໍ່ເປັນຄົນແກ້ວ. ເຮົາເປັນຄົນລາວ ເຮົາບໍ່ເປັນຄົນຈີນ. ເຮົາເປັນຄົນລາວ ເຮົາບໍ່ເປັນຄົນຈີນ. ຄັນຈະເປັນຄົນລາວ